ဒီ1382ခုနှစ်ဘောင်းလာပြည့်ကျော်14ရက်2022ခုနှစ်မတ်လ30ရက်ဒီနေ့ဗုဒ္ဓဟူးနေ့အဲ့တော့ဘုန်းတို့ဇာမျက်နှာ60ရာနာဂတပုဂ္ဂလဇယံနဲ့မိတော်ကဤရောဒဝါဒအတွက်မိတော်ကဟောခဲ့ကြတယ်ဒီရောဒဝါဒဆိုတော့ဘုန်းကြီးတို့တရှိဖြစ်လက်တန်းတဲ့ချွတ်လက်တန်းကတုပ္ပပူရယ်ပေါ့လေရှေ့ပြင်ကိုမျောပြီးတော့တုပ္ပပူရယ်လို့အဲ့ဒါနှစ်ချုပ်ကိုအဲ့လိုနားလေရမှာပေါ့အဲ့လိုနားလေရမှာအဲ့လိုဆိုကြတော့ဘုန်းဘုန်းတို့ကျန်တာတွေကဒီတိုင်းပဲဆိုကြဆိုကြရတာပေါ့လေအဲ့တော့မလေးတော်ကတော့ကုသမှုအကုသမှုတွေပြီးသွားခဲ့ပြီလို့ပြောရမှာပေါ့အဲ့တော့အဲ့ဒီထဲမှာပြန်ပြောအောင်မယ်ဆိုရင်ကုသချွတ်လက်တန်းကနံပါတ်1နံပါတ်2အပြင်နံပါတ်3ကရတ္တမေထိဥပတ္တိအောင်ရဘောကရတ္တမေကဘင်ကိုဘင်ကချုပ်မှာဆိုတော့အဲချုပ်လက်တန်းချုပ်ဆက်ကိုမျိုးပြီးတော့မှချုပ်လက်တန်းဆိုတဲ့အမိလေးကိုရအဘုဒ္ဓကြတော့လည်းပဲခွန်ကြီးတို့နံပါတ်1ကအစအဆုံးဆုံးတော့အဘုဒ္ဓဇောရဲ့ဥပတ္တိအောင်ရရှေ့ဘင်ကိုမျိုးပြီးတော့ရရံကတကြတော့လည်းပဲနာမလေးပြတိမစိကဥပတ္တိအောင်ဘောကဘင်ကိုမျိုးပြီးတော့ချုပ်လက်တန်းဘုရားတို့ရတယ်လို့အဲဒါလိုနှစ်နှစ်ချက်ချက်ကြီးတော့ပေါ့ပေါ့။အခွင့်တို့ဒီတစ်ခုတည်းမဟုတ်ဘူးရှင်းသမျှအားလုံးတွေကလည်းဒီတိုင်းပဲဆိုကြောက်ကြရတယ်လို့နားလည်ကြပေါ့။အဲတော့ခွင့်တို့ယတ္တရူပခန္ဓာယတ္တကုသရဓမ္မနိရုဇိတ္တန်ဒီပေါ့။ယတ္တကုသရဓမ္မနိရုဇိတ္တန်ဒီဆိုရင်ရတ္တမေကဥပတ္တိအောင်ရနေပြီ။ယတ္တကုသရဓမ္မနိရုဇိတ္တန်ဒီလားဆိုလို့ချင်းတစ်ဖက်ကနံပါတ်1အစွန်းနအကုသိုလ်ဖေမဆာရတ္တမကဥပဒေအောင်အဲဒါရတ္တမကဥပကလေးကိုတိကျအကမကတဥပဒေခဏိရတ္တမရှင်ဝေါဒံကိုတော့ဒီတိုင်းပဲရတ္တစိတ္တကနန္ဒအကမကပတိလဘိတာတိဒေတာထုတ်မယ်အဲနဖယကတော့ခွင်တို့ဣရိတံဒေတာထုတ်မယ်ပေါ့ဒီနုလောဘုဆတ်တန်ဣတံပုရကောင်းမယ်ဆိုရင်ရတ္တမကဥပဒေခဏကောင်းရတ္တမရှင်ဝေါဒံကောင်းနံပါတ်ကာကြီးပေါ့အကုသိုလ်မချပဲမရိတံကိုရလက်တန်သူသူဖြစ်ရအစွန်းသောအကုသိုလ်ပင်မဆက်၍လူ၄၀လုံးကောက်လိုက်ပေါ့ရည်ပေါ့။ဒါပြေကိုကောက်တဲ့ခါမှာဆိုလို့ချင်းလည်းပဲအကုသိုလ်မချပဲမလေးတောင်ကိုရလိုက်တော့ဖြစ်ရ။အစမနေတဲ့တဏ္ဍမဆက်ရအစွန်းသောအကုသိုလ်ဥပတ္တယအောင်ဆိုပြီးတော့မှအဲ့ဒီက၄၀လုံးကောက်ပေါ့ရည်ပေါ့။ပြစ္စနိကဘာကျန်တယ်လဲဆိုရင်ဓာတမကပင်ဟောဘကဖဖပြစီမကျန်တယ်ပေါ့။အဲ့ဒါကိုအကမကတပင်ကခဏီအရဟန္တနာလို့ဖုံးမဲ့ောက်တဲ့ခါကျရင်ပြည်သိနေတန်တရားကျွင်ရကဓာတမိတ်ဘင်္ဂင်္ဂနာတဏိဟုဆိုတာဓာတမက္ခဏပုဂ္ဂိုလ်ဓာတမက္ခဏန္တဘုမဆိုင်ပြည်စမစိတ်တန်အောင်ဖြစ်တတ်သည့်ဒီခဏတရားတဏိဟုဆိုတော့ဓာတပရဏပုဂ္ဂိုလ်ရည်လို့ကောက်မယ်ပေါ့မနေ့ကဆိုခဲ့ကြကောက်ခဲ့ရပြီဒီတခါကျတော့ကုသိုလ်မူအပြာကတ္တမူလီကုသိုလ်ချုပ်စတန်ကဓာတမကဥပဒေအောင်ရတယ်အပြာကတ္တချုပ်တဲ့တန်ကတော့ပြည့်စုံစေကဥပဒေအောင်လို့ရတယ်ဆိုတော့အနုရောမမအာမတပြိရောမမယသဝပါဏဗျာကတာဓမ္မနိရောဓိတဏိဆိုရင်ပြည့်စုံစေကဥပနံပါတ်4ရဲ့ပြည့်စုံစေကဥပဒေအောင်ရတယ်တသကုသလဓမ္မနိရောဓိတဏိဆိုတော့ဆိုရင်ရတ္တမေကဘင်ရဆက်ပြီးတော့ပြည့်စုံစေကဥပဒေအောင်တော့တရားကြီးကတစ်ဖက်ရဖြစ်တယ်အဲ့ဒါကိုအကမကတဘင်ကကနေအရဟန္တနာထုတ်မယ်ပေါ့ဟောတဲ့ခါကျလို့ရှိရင်တော့ရတ္တမေဤဒီငနာတမီဥစ္စာဓာတမကရံပုဂ္ဂိုလ်ဓာတမကရဏဘောဆိုင်ဒီစီမစေဥပဒေအောင်လို့ဆိုမယ်ပေါ့ဖြစ်တဲ့စိတ်တွေခဏတည်းတမီဥစ္စာဓာတပဒံပုဂ္ဂိုလ်ရည်လို့ကောင်းမယ်အဲတပည့်ရောက်မယ်ဆိုလို့ရှိရင်တော့အစမတင်သောဓမ္မဆိုင်ဓာတမေဥပဒေအောင်ဖြစ်တဲ့စိတ်တွေခဏတည်းတမီဥစ္စာတော့ကျွတ်တဲ့တော့ပုရုဇဉ်ဓာတပဒံကျင်သောအရိယပုဂ္ဂိုလ်ခုနှစ်ယောက်မကုမရလက်တန်တော့မကျွတ်တဲ့ပုရုဇဉ်ပုဂ္ဂိုလ်လေးရည်တန်ရကနောက်တာရည်လို့ဆိုမယ်ပေါ့အဲ့ဒါပိစိနေကြံတာကတော့နံပါတ်၄ပိစိမစိတ်ကတချမ်းပဲကြံတော့တယ်။ဒါကြောင့်ပိစိမစိတ်တတ်တဲ့ဘင်္ဂကနေလို့ထုံးမဲ့ပေါ့။ခောက်တဲ့ခါကျလို့ရှိရင်တော့တိရိစုတိဒေတာတာစေတိတိပိစတိနာတို့ဘင်္ဂနာတမေဟုဆိုတော့အရတ္တပိတာပုဂ္ဂိုလ်ရည်လို့ကောက်မယ်ပေါ့။နေတော့အဲ့ဒီထီအောင်ခွင့်ကြိုးဆိုခဲ့ကြကောက်ခဲ့ကြ။ဒီနေ့တော့အပိတလေအောင်ပေါ့အဲ့ဒီကရိုးရိုးဝါးတာကိုအကုသိုလ်အကုသိုလ်မူဗျာကတ္တမူကြီးပေါ့။အကုသိုလ်ချုပ်လက်တန်းတော့ခုနပြောခဲ့သလိုနံပါတ်2ရဲ့အစအဆုံးတော့အကုသိုလ်ဥပဒေအောင်မရတယ်။
တတဗျာကတာဓမ္မနိရောဓိတဏိလာဆိုတော့တန်တရားကရာကျလို့အာမတ္တယသဝပန္နာဗျာကတာဓမ္မနိရောဓိတာတိတတအဘုဒ္ဓရာဓမ္မနိရောစေတ္တတိလာဆိုရင်ဧကံဘဂတမေကိနာဒါဒါနာယတစေတ္တအနန္တရာဧကံဘဂပြလိဝိတံတိဒေတာဗျာကတာဓမ္မနိရောဓိတာတိနောဇတေနံအဘုဒ္ဓရာဓမ္မနိရောဓိတာတိနပယရဣတိတံဒေတာဗျာကတာဇဓမ္မနိရောဓိတံတိအကုသလသဓမ္မအနိရောဓသံဒီဒါဝိပေယတော့ဥပါဒတိုင်းပဲတော်တော်ဥပါစီတို့ကောက်တာပဲกว่าပြီးတော့မဘုဒ္ဓနဲ့တန်ဣဒံဘုရားကရတ္တမဤခဏတရားသမင်ကိုသွားတော်ရတ္တမကရာပုဂ္ဂိုလ်ရတ္တမကန္တန္တဘုရားဆိုင်ပိစမစေဤဥပါဒံအောင်ဖြစ်တော်သည့်ဒီခဏတရားသမင်ကိုသွားတော်ရတ္တမကရာပုဂ္ဂိုလ်ရတ္တမရှင်ဝောဒစီခဏတရားသမင်ကိုသွားတော်နာကမြို့လာတာပုဂ္ဂိုလ်အကုသမချပဲမလေးတော်ကိုရလိုက်တော်သောဖြင့်သောတုနာကုသိုလ်ဤဘိမဇာ၍ဟောတန်ရေရှိအနန္တပိသောအနုလွန်တံဖြစ်တော်သည်တည်းခဏတရားတမင်ကိုဆိုလိုရတော်တည်းဘုဒ္ဓဆင်။အမဂဒံသောအဗဒံပုဂ္ဂိုလ်တို့ယောသောတာပန်ဘိမတနာချမ်းမူကိုသောတာပန်မအကုသိုလ်ချမ်းမူကသောတုနာကုသိုလ်မဆပြေတတ်တယ်မေရှိဟောတိုင်းနာပြီးတော့နုလွန်တဲ့အောင်ဖြစ်တော်သည်တည်းခဏတရားတမင်ကိုဆိုတော်သောတာပတိဖလတလည်းမဂဒံပုဂ္ဂိုလ်ညောလည်းဗေဒံပုဂ္ဂိုလ်ညောတဂရကပိမအကုသိုလ်ချမ်းကသုံးလုံးတော်ကုသိုလ်ပြင်မဆိုင်ပြရတမေရှိဟောတိုင်းနာနဲ့ပြတော်နုလုံးတဲ့အောင်ဖြစ်တော်သည်ဒီခဏရတမေကုသောတော်တဂရကံမိမဖလတနာကံမကနာနာကံဖလတပုဂ္ဂိုလ်နာကံပြိမအကုသိုလ်ချမ်းကအသုံးလုံးတော်ကုသိုလ်ဤပြင်မဆိုင်ပြရတမေဟောတိုင်းနာပြတော်နုလုံးတဲ့ဖြစ်တော်သည်ဒီခဏရတမေကုသောတော်တတအဲနာကံမိဖလတပုဂ္ဂိုလ်ယဤလို့အလိုတဖေရောက်ကောတဖေရတော့နံပါတ်1ခုနတိုင်းပါဘလေအကုသိုလ်မချပဲမလေးတန်ကိုရတဲ့တန်တော်ဆိုဖြင်းအားစမတင်သန္တာမဆဆွမ်းတော်အကုသိုလ်ဥပတန်အောင်ဖြင်းတော်တိကနေတရားတမင်ကိုဆိုကျွတ်တော်ပုထုဇဉ်သတိအားဖြင့်ဘုန်းကြီးတို့အညီဆွမ်းတော်အကုသိုလ်ဥပတန်အောင်လို့လေးချက်လုံးကောက်မယ်ပေါ့အဲကြောင့်မကုမရလိုက်တန်တော်မကျွတ်တော်ပုထုဇဉ်ပုဂ္ဂိုလ်လည်းရာရီလို့အဲ့လိုလေးဆိုရမယ်ကန္တာကြောင့်မလို့အကုသိုလ်မူပြာကတမူလီကိုအဲ့ဒါဒဂယုအကျော်တိရဆိုကြည့်အောင်ပေါ့မတူရယတာအကုသလာဓမ္မာနိယုသိတံတိတတာဗျာကတာဓမ္မာနိယုသိတံတိတိအာမန္တယတဝပါဏဗျာကတာဓမ္မာနိယုသိတံတိတတာအကုသလာဓမ္မာနိယုသိတံတိတိဧကမကတာဧကမကတာဘင်္ဂခဏီအရန္တာနံယတာစိတ်တတာအနန္တရာဧကမကပရိလိပတံတိတေတံအဗျာကတာဓမ္မာနိယုသိတံတိနောတတေတံအကုသလာဓမ္မာနိယုသိတံတိဣတရေတံတေတံအဗျာကတာသဓမ္မာနိယုသိတံတိအကုသလာသဓမ္မာနိယုသိတံတိပရိလောမပု္ပ္ပာ၌တာနိဌံပုပ္ပိယကအရတမေအရတမေဤဘင်္ဂကနာတမိကိဥစွာသောအရတမေကတံပုဂ္ဂိုလ်အရတမေကန္နရဖုမသာ၍ပစ္စည်းမသိဥပတိုင်အောင်ဖြစ်တိုက်သောစိတ်တို့ဤခဏတရားတမိကိဥစွာသောအရတဖလတံပုဂ္ဂိုလ်အရတမေဤရှိဝရံဤခဏတရားတမိကိခဏတရားတမိကိဥစွာသောအနာဂါမိဖလတံပုဂ္ဂိုလ်အာကုတုမချာပဲမလီဒံကိုရလတံသောသူဖြစ်အံအဆုံးသွန်သောအာကုတုသောဤဘိမသာဝိအရတမေဤရှိဝရအနန္တရတိုင်အောင်ဖြစ်တိုက်သောစိတ်တို့ဤခဏတရားတမင်ကြီးဥစွာသောတို့တိုက်သောတိေပုတုအာမကတံပုဂ္ဂိုလ်၃ယောက်အပလတံပုဂ္ဂိုလ်၃ယောက်သောတာပန်ပုပ္ပီမှာအာကုတုချားမူကအဆုံးသွန်သောအာကုတုသောဤဘိမသာဝိအရတမေဤရှိဝရံဤအနန္တရတိုင်အောင်ဖြစ်တိုက်သောစိတ်တို့ဤခဏတရားတမင်ကြီးဥစွာသောသောတာပတိဗလတံပုဂ္ဂိုလ်အလေမကနာပုဂ္ဂိုလ်နှယောက်အလေဗလတံပုဂ္ဂိုလ်နှယောက်သရဂံပြပီမှာအာကုတုချာမူပါအဆုံးသွန်သောအာကုတုသောဘိမသာ၍အရတမေဤရှိဝောရံဤအနန္တရတိုင်အာဖြစ်တိုက်သောသိဝောရံအနုလုံတိုင်အာဖြစ်တိုက်သောစိတ်တို့ဤခဏတရားတမင်ကြီးဟုဆိုအားသောသရမိဗလတံပုဂ္ဂိုလ်အနာဂါမိမကတံပုဂ္ဂိုလ်အနာဂါမိဗလတံပုဂ္ဂိုလ်အနာဂံဖြစ်ပြီးမှအာကုတုချာမူကအဆုံးသွန်သောအာကုသောအာကုတုသောဤဘိမသာဝိအရတမေဤချေဝောရံဝောရံဤနန္ဒရာဖြစ်သောနုလုံတိုင်အာဖြစ်တိုက်သောစိတ်တို့ဤခဏတရားတမင်ကြီးဟုဆိုအားသောအနာဂါမိဗလတံပုဂ္ဂိုလ်ယာဤဥတရိတံကြတော့အကုသိုလ်မချာပဲမလူတံကိုရတတံတော်သူဖြစ်အားအတမတင်သန္တရာမသာပြီးအဆုံးစွန်သောအကုသို
อกุตุโดยีอุปาทัยอาผิดไตตอสิโตอีคณะติยตมิจุสวาตอจุตไตตอปุตุติณตอดาบันผิดีมาอกุตุชามุกะอสมะตินตันตระมะตาอยู่อทงตนตออกุตุอกุตุโดยีอุปาทัยอาผิดไตตอสิโตอีคณะติยตมิจุสวาตอจุตไตตอปุตุติณตอดาปฏิมกตังปุคคตอดาปฏิภลตังปุคคตระกันผิดีมาอกุตุชามุกะอสมะตินตันตระมะตาอยู่อทงตนตออกุตุโดยีอุปาทัยอาผิดไตตอสิโตอีคณะติยตมิจุสวาตอจุตไตตอปุตุติณอมกตังปุคคในยาอปลตังปุคคในยาอนาคัมภีปีมาอกุโตชามุกาอทงตนตออกุโตโซอีอุปาทัยอาผิดไตตอสิโตอีคณะติยตมิจุสวาตอจุตไตตอปุตุติณอมกตังปุคค3ยาอปลตังปุคค3ยาแม่กูมยละตันตอมจุตไตตอปุตุติปุคคเลยาอีตันตยากานอกายาอีอนุโลมะ၎င်းนอกายาอีครับพะยาฮอบบี้ไอ้นี่ก็ษาโกไกด็อกเตอร์นึ้งเลยปูโซแน่อุ้มล่ะเจ้ามาเสียปูโซว่าเอ้ฮอบบี้ปูโซจิตันหมอเจ้ามาเสียยันตายันตาอกุตละเจ้ามานิโรธไสตันติตันตายากะตาเจ้ามานิโรธไสตันติติอามันตายันตาวาปานะอะยากะตาเจ้ามานิโรธไสตันติตันตาอกุตอกุตละเจ้ามาใช่ป่ะอกุสัวมาเนาะဟုတ်တယ်ဟုတ်တယ်အကုပြအကုပြအကုပြဆိုတော့အကုတို့ကနံပါတ်1အကွက်ဆိုတော့နံပါတ်1ဟိုအဖျားကတန်းက3အကွက်ဆိုတော့ तू ကဟိုပတိလောမမှာအက္ခမက္ခတမင်ကြီးပဲထွက်မှာလားဗျာဟုတ်ပြီအက္ခမက္ခတမင်ကြီးနဲ့ဟိုကဖဖပစ္စည်းမနဲ့ပစ္စည်းမစိဥပဒေအောင်ကဌာန်တန်တန်ပေါ့တင်ပါတင်ပါနံပါတ်1ကဲပေါ့တင်ပါတင်ပါဗျာရပါတယ်တင်ပါဟုတ်ဆိုပါပူဇော်ပါမယ်ဗျာယန္တာအကုတလဓမ္မနိရောဓိတံတိတန္တာအပြာကတဓမ္မနိရောဓိတံတိတိအာမန္တာယထာဝါပါနာအပြာကတဓမ္မနိရောဓိတံတိတန္တာအကုတလဓမ္မနိရောဓိတံတိတိအေကာမေကတမင်္ဂိနံအရဟန္တာနံယထာစိတ္တတာနံတေရာအေကာမေကံပတိလဘိတံတိအေတံအပြာကတဓမ္မနိရောဓိတံတိဣတရိတံတိတံပြာကနာစတေမာနိရောဓိတံတိအဟုတလာစတေမာနိရောဓိတံတိပတိလောမပုစ္ဆာနိုင်တဏိထံပုံဤအရာကအေကာမေကတမင်္ဂီကိုကောင်းမယ်ဆိုတော့အရဟတမေဤခနတ္တယတမင်္ဂီဟုဆိုတော့အရဟတမေကအရဟတမေကအနန္တရဖူမဆာ၍အရဟတမေဤဥပဒံအောင်ဖြစ်ထိုင်သောစိတ်တို့ဤခနတ္တယတမင်္ဂီဟုဆိုသောအရဟတဖလတံပုဂ္ဂိုလ်နာဝောတံကိုကောင်းမယ်ဆိုတော့အရဟတမေဤရှေဝောတံဤခနတ္တယတမင်္ဂီဟုဆိုသောအနာဂမ်မိဖလတံပုဂ္ဂိုလ်ပြီးတော့နံပါတ်1အကွက်ကတဥပ္ပတ်ရွှေ့ပြီးတော့ကောင်းအောင်မယ်ဆိုတော့အစကအာကုတုအာကုတုမချပဲမလေးတံကိုရာလတံသောသူဖြစ်အံအဆုံးဆုံးသောအာကုတုဤတဥပ္ပတ်သောပင်မဆာ၍အရဟတမေဤရှေဝောတံဤအနန္တရံဖြစ်သောနုလုံတံအောင်ဖြစ်ထိုင်သောစိတ်တို့ဤခနတ္တယတမင်္ဂီဟုဆိုအပ်သောจุฑายตอติจุฑายตอติเหปุถุสินอัมเมกตังปุคคโตยังอัพพะละตังปุคคโตยังตถาบันติภะเลจันเลภะเลตังปุคคโตยังตถาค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 ตังปุคคโตยังตถา
อราจะไม่ชีวอดันอีนันรอที่ดอนุลงได้อ่าพี่ได้ดอนเซดูอีคะแนนจะเอาตะเมงีฮูตัวดออนาคามิพลัทัมโบกูยาอีนะเพยากะนัมเบอร์1กูกาวะตะอุบัตชุยปิยอซอนะเพยากะอิตรีเตงอากุโดมะชาเวอากุโดมะชาเวเมมันนี่แหละโหยาละเตดอดูพี่อสาเมจินตะเนียมาซาอยู่အဆုံးဆုံးတော့အာဟုတုဤဒုဗ္ဗရိစေဆိုတော့ဥပဒံအောင်ဖြစ်တိုင်းသောစိတ်တို့ဤခဏတည်းရတမင်ကြီးဟုဆိုရသောကျွတ်ထိုက်သောပုထုဇဉ်သောတာကျွတ်ထိုက်သောပုထုဇဉ်နောက်နမခါဝေးကသောတာပန်ဖြစ်ပြီးမှာအာဟုတုချောင်းမူကအစမဲခြင်းတဏှာမှဆိုင်၍အဆုံးဆုံးသောအာဟုတုသောဤဥပဒံအောင်ဖြစ်တိုင်းသောစိတ်တို့ဤခဏတည်းရတမင်ကြီးဟုဆိုရသောပုထုကျွထိုင်းတော်ပုထုဇဉ်သောတာပတိမကေထံသောတာပတိဖလေထံသာငေကသကတာပံဖြစ်ပြီးမှာအဟုတုချမူကအစမဲခြင်းတဏှာမှဆာ၍အဆုံးဆုံးသောအဟုတုသောဤဥပတ္တံအောင်ဖြစ်တိုင်းသောစိတ်တို့ဤခဏတရားတမင်ကြီးဟုဆိုအပ်သောကျွထိုင်းတော်ပုထုဇဉ်အောက်မကေထံပုဂ္ဂိုလ်နှင့်ရောက်အောက်ဖလေထံပုဂ္ဂိုလ်နှင့်ရောက်ဃာကြီးကအဲဃာကြီးကအနာဂံဖြစ်ပြီးမှာအဟုတုချမူကအစမဲခြင်းတဏှာမှဆာ၍အဆုံးဆုံးသောအဟုတုဤဥပတ္တံအောင်ဖြစ်တိုင်းသောစိတ်တို့ဤခဏတည်းတမင်ကြီးဟုဆိုအပ်သောကျွတ်ထိုင်းသောပုထုဇဉ်ဟောင်းမကတံပုဂ္ဂိုလ်သုံးယောက်အောက်ဖလတံပုဂ္ဂိုလ်သုံးယောက်မဲ့ကိုမရလက်တံသောမကျွတ်ထိုင်းသောပုထုဇဉ်ပုဂ္ဂိုလ်လည်းယာဤတန်တရားကနောက်သားယာဤအနုလောမ၎င်းနောက်သားယာဤဒီပါ့။ဟုတ်ပြီ။အဲဖိတို့အတန်နဲ့မယ်ကရုပ်ပတိတိရူပါဆိုတဲ့အတိုင်းပဲအဘောဖွဲ့တဲ့အတန်ဖြစ်နေတယ်။အဘောဖွဲ့တဲ့အတန်ဖြစ်နေတယ်။တင်ပါဗျာ။အဘောဖွဲ့တယ်ဆိုတော့အေးနည်းနည်းလွန်ကဲနေတာပေါ့ဟုတ်လား။တင်ပါဗျာ။အေးအတန်တွေကအဲ့လိုဖြစ်နေတယ်ပေါ့။အတန်ကနေပြီးတော့အဲကျမ်းမာရေကိုလှမ်းပြောနေတယ်။အဘောဖွဲ့တယ်ရည်ဖြစ်ဟောပြအရာကိုအကုသုံဘုရားကတ္တမူလီကိုပဲကျန်တာတွေလည်းကျန်တဲ့ပုဂ္ဂိုလ်တွေလည်းရဖို့လို့ဒီကိန်းတော်ကြီးဆင်းရဲလည်းပူဇော်ကြည်တမ်းပါတင်ပါဗျာအကုသုံမူအဗျာကရမူလီနိရောဓဝါရပါဗျာယတ္တအကုသလဓမ္မာနိရောဇိတ်တန်တီတတ္တအဗျာကရဓမ္မာနိရောဇိတ်တန်တီတီအာမန္တယတဝပါဏအပြာကတာဓမ္မာနိယုတ်စိတ်တန်တီတတအကုတလာဓမ္မာနိယုတ်စိတ်တန်တီတီအကမကတမင်ကြီးနံအရဟန္တာနံယတစိတ်တတအနန္တရာအကမေကပဋိလပိတ်တန်တီတေတံအပြာကတာဓမ္မာနိယုတ်စိတ်တန်တီနောသတေတံအကုတလာဓမ္မာနိယုတ်စိတ်တန်တီဣတရေတံတေတံအပြာကတာစဓမ္မာနိယုတ်စိတ်တန်တီအကုတလာစဓမ္မာနိယုတ်စိတ်တန်တီပရိလောမပု္ပ္ပာ၌တရိဌံပုဟိအရာကအရဟတမေဤခဏတရားတမင်ကြီးဟုဆိုအပ်သောအရဟတမကရံပုဂ္ဂိုလ်အရဟတမကနန္ဒရာပုမစာ၍ပစ္စည်းမစေဤဥပတ္တံအောင်ဖြစ်၌သောစိတ်တို့ဤခဏတရားတမင်ကြီးဟုဆိုအပ်သောအရဟတဖလရံပုဂ္ဂိုလ်အရဟတမေဤရှေဝရံဤခဏတရားတမင်ကြီးဟုဆိုအပ်သောအနာဂမ်မိဖလရံပုဂ္ဂိုလ်အကုသောမချဘဲမလေးတံကိုရလတံတော်သူဖြင့်အဆုံးစွန်သောအကုသောဤပင်မစား၍အရဟတမေဤရှေဝရံဤအနန္တရာဖြစ်သောအနုလုံးတိုင်အောင်ဖြစ်လိုက်သောစိတ်တို့ဤခဏတရားတမင်ကြီးဟုဆိုအပ်သောကျွတ်ထိုက်သောတိယပုဒုဇဉ်အမဂရံပုဂ္ဂိုလ်သုံးယောက်အဖလရံပုဂ္ဂိုလ်သုံးယောက်သောတာပန်ဖြစ်ပြီးမှအကုသောချမူကအဆုံးစွန်သောအကုသောဤပင်မစား၍အရဟတမေဤရှေဝရံဤအနန္တရာဖြစ်သောအနုလုံးတိုင်အောင်ကြိုက်တော်စိတ်တို့ဤခဏတရားတမင်ကြီးဟူဆိုအပ်သောအကျွတ်ထိုက်သောပုထုဇဉ်အောက်မကရံပုဂ္ဂိုလ်3ယောက်အောက်ဖလရံပုဂ္ဂိုလ်3ယောက်သောတာပန်ဖြစ်ပြီးမှအကုသိုလ်ချမူကအဆုံးစွန်သောအကုသိုလ်သောမဆာ၍အရဟတမေဤရှေဝရံဤ
ส่งน้าอากูตัวอีเบี้ยมาสามวันเลยให้เดมไม่ใช่วันไรนั่นรับที่ตอนนู้นลงได้อ่ะจะได้ตัวสิตัวอีขนาดยัดมีกิ้วสูงเอ็ดตัวตัวรับไปที่เพลเดนเล่แม่กันปกุนเนียวเล่เพลเดนปกุนเนียวน้ากันพี่บีมาอากูตัวช้ามูกาส่งน้าอากูตัวอีเบี้ยมาสามวันเลยให้เดมไม่ใช่วันไรนั่นรับที่ตอนนู้นลงได้อ่ะจะได้ตัวสิตัวอีขนาดยัดมีกิ้วสูงเอ็ดตัวตัวรับไปที่เพลเดนน้ากันมีแม่เกเดนน้ากันมีเพลเดนปกุนากันพี่ปีมาอุดรช้ามูกาส่งคนนักอุดรจ่ออีพี่มาสายเหตุแม่อีเชวอะไรนั่นรับที่ตอนนู้นลงได้เอาที่ไรตัวสิตัวอีขนาดยัดมีอยู่โซเอตต์นากันมีพลังปกุนับเพียอาคุณไม่ช้าไปไม่เลี้ยงกูยาเลี้ยงตัวดูพี่เอสามเมตินแต่ยามาสาวเอส่งส่งตัวอาคุณตัวโจอีอุบัติเอาที่ไรตัวสิตัวอีขนาดยัดมีอยู่โซเอตต์จุดไทยตัวปูดูจุดไทยตัวที่ให้ปูดูเสตระเบะพี่ปีมาอากูโดช้ามูกาสามเมตินแต่ยามาสาวเอส่งส่งตัวอาคุณตัวโจอีอุบัติเอาที่ไรตัวสิตัวอีขนาดยัดมีอยู่โซเอตต์จุดไทยตัวปูดูเสตระเบะที่เมกเดนตระเบะที่เพลเดนเออตะคารันตะตะกันพี่ปีมาอุดรช้ามูกาสามเมตินแต่ยามาสาวเอส่งส่งตัวอุดรโจอุบัติเอาที่ไรตัวสิตัวอีขนาดยัดมีอยู่โซเอตต์จุดไทยตัวปูดูเสอมกระยาปกุนเนียอพลายนาปกุนเนียนากันพี่ปีมาอุดรช้ามูกาสามเมตินแต่ยามาสาวเอส่งส่งตัวอุดรโจอุบัติเอาที่ไรตัวสิตัวอีขนาดยัดมีอยู่โซเอตต์จุดไทยตัวปูดูเสอมกระยาปกุนโตยอพลายนาปกุนโตยแม่กูไม่ยากเลยแต่ตอนจุดใดตัวผู้ดูนี่บอกกูเลยยาอีแต่ในยาการเอาตายยาอีอนุล้อมาแล้วก็เอาตายยาอีพี่ใบพี่อะครับผมเนาะพิจารณาการเราดีพยากรณ์ได้ช่วยได้ไม่ยากไม่ยากผู้สุขเรียกกูไปปกุลาเว็บพี่ปกุลกาดาเว็บพี่พิสิมาสิกเป็นแม่จานะบอกได้จำมันดูไอ้เราพิสิมาสิกได้ตาเป็นแค่คนนี้ไปสิเดี๋ยวบอกได้จำมันดูดีสุดที่ได้สุดที่เป็นสัตว์เดินได้พิจารณาสิเป็นเงินอะไรมีกุศลดอระดับประดังปกุยาอีกลูกเอลูสุจามะบอกถ้าเราพูดถึงนิโรธวาระตัววาระเดียนิโรธวาระยูยูบอกนิโรธวาระยับปานาอุดวามะบอกไอ้เรานิโรธยับปานาตัวเมื่อสุลุจิพูดถึงที่อภิรักษ์ได้ช่วยเหลือดังပြာဒါချိုလက်တန်အနေနဲ့ကတော့ခုနပြစ်စမစိတ်ကပြင်မဲ့ကြမှာပေါ့ဒီအနုလုံဘက်ကကြည့်ရင်ဘုန်းကြီးတို့ဒီဥပကုပင်ပင်ကုဥပပြောင်းတွန်းလာမှတ်လီနေတော့တာပေါ့အဲ့ဒါပါပဲဘုန်းကြီးတို့အဲ့ဒါခက်ချမ်းချမ်းလေးမှတ်ထားမှာတော့အဲ့ဒါဘုန်းကြီးတို့ဥပဒါတုံကဥပဒေကနာဟောခဲ့တာတွေဒီကြတော့ပင်လို့ခေါ်မှာပေါ့အဲ့လိုခေါ်တာတွေပဲကွာတယ်အဲ့လိုဆိုတော့ဘုန်းကြီးတို့ကြည့်မယ်ပေါ့ယတကုသရဓမ္မနိရောဇန္တိဆိုရင်ယတကုသရဓမ္မဥပ္ပဇန္တိတုံးကနံပါတ်3ရဲ့အစဓာတ္တမက်ကဥပ္ပတ္တိအောင်ရတယ်ဒီတခါကျတော့ယတစိတ္တတယတကုသရဓမ္မနိရောဇန္တိဆိုတော့ဓာတ္တမက်ကပင်ထိအောင်အဲ့ဒီကုသရဲ့ပင်မှနည်းများ၄အကုန်လုံးရတယ်တတအကုသရဓမ္မနိရောဇီတန္တိလားဆိုတော့အဲ့ဒီကကနဟိုဟိုလုံးကတော့အဲ့ဒီဓာတ္တမက်ကဥပ္ပကိုထုတ်ခဲ့တယ်ခုကျတော့ဓာတ္တမက်ကပင်ကိုထုတ်မယ်ဧကမကတပင်ကခဏီယတစိတ္တနန္ဒရာဧကမကပတိလဝိတ္တိတတစိတ္တပင်ကခဏီဒေတာကုသရဓမ္မနိရောဇန္တိနောဇတိတာအကုသရဓမ္မနိရောဇိတ္တိနမေရတော့ဣတိရတံကိုကုသရနာဥပ္ပါယပင်ကခဏီလို့ထုံးမယ်ပေါ့ဣတိရတံကုသရနာပင်ကခဏီဒေတာကုသရစဓမ္မနိရောဇန္တိအကုသရစမနိရောဇိတ္တိပတိရောမလည်းဥပ္ပကုပင်ပင်ကဥပ္ပပြောင်းယတဝပါဏအကုသရဓမ္မနိရောဇေတံဤတတကုသရဓမ္မနိရောဇံတိတိသဗ္ဗိဒါစေတသဘင်္ဂခဏေကိုသဗ္ဗိဒါစေတသဥပါဒေခဏေထုံးမယ်ပေါ့ကုသလဝိပ္ပရစေတသဥပါဒေခဏေကိုကုသလဝိပ္ပရစေတသဘင်္ဂခဏေထုံးမယ်ပေါ့အဲနိရောဓသမဘာနာတညာတတနာဒေတံလို့ဒေတံအကုသလသဓမ္မနိရောဇေတံဤကုသလသဓမ္မနိရောအကုသလသဓမ္မနိရောဇံဤနောဇဒေတံအကုသလဓမ္မနိရောဇံတိတပည့်ရတော့ဣတိတံဖြုတ်ကုသလနာဘင်္ဂခဏေတေတံအကုသလသဓမ္မနိရောဇေတံဒီကုသလသဓမ္မနိရောဇံဒီလို့ထုံးမယ်ပေါ့လေအဲကောက်မယ်ဆိုလို့ရှိရင်တော့ဒီရောက်ဆက်တော့ရတော့ဥပကုပင်ပြောင်းတာပဲထူတယ်လို့ဆိုကြပြင်မယ်လို့ဆိုကြတယ်ပေါ့လေအဲတော့ကောက်တော့လည်းပဲခွင်တို့သုံးသလားအကုသိုလ်ဆိုရင်တော့ဒါဆိုတော့နိလောမပုစံနဲ့တန်ဟိတံဘုရားရာကဓာတ္တမိဘင်္ဂခဏတမိခုဆိုတော့ဓာတ္တမကရံပုဂ္ဂိုလ်ရတမေရှောဒသိဤဘင်္ဂနာတမင်ကူဆိုသောနာဂမေပြတာပုဂ္ဂိုလ်ကာကြီးပေါ့အကုသုမချပဲမလေးတံကိုရလက်တံတို့ဖြစ်ဟာအသောသောနာအကုသုသောနာဖြစ်တဲ့သောလောကုတ္တရတ
ဒါကြောင့်အမတ်တုံးကတို့ဤဘင်္ဂနာသမိကူဆိုတော့ကျွတ်တော်တိဟုတ်တယ်အမကရာပုဂ္ဂိုလ်အမရာပုဂ္ဂိုလ်သုံးယောက်ပေါ့အဲ့လိုဒီဆိုမှာပေါ့လေဆုံးတော့အကုသိုလ်ဆုံးတော့ဖြစ်တဲ့တော်လူသက်တာတာလူအဲ့လိုပဲဆိုမယ်ပေါ့ဘုရင်တို့အဲ့မှာလေးချက်လို့ဆိုရလိမ့်မယ်ပေါ့အဲ့ဒါဘာတော့ဒီတိုင်းမှာပဲဆိုဘာတော့ခါခွေးဆိုလို့ရှိရင်လည်းပဲတော်တော်ဘာဖြစ်မှာအကုသိုလ်ချမ်းဘုကဆုံးတော့အကုသိုလ်ဆုံးတော့ဖြစ်တဲ့တော်လူသက်တာတာတခရကံမေနာကံမေတို့ဤဘင်္ဂနာသမေကုဆိုတော့သောတပတိဖလတလေမကတံပုဂ္ဂိုလ်ညောလေမကတံပုဂ္ဂိုလ်ညောပေါ့ခံခဲ့ဆိုလို့ရှိရင်လည်းပဲခွင်တို့တခရကပြိမအကုသုချမှုကသုံးသွန်းတဲ့အကုသုသောနာဖြစ်တဲ့လောကုသတ္တရတ္တပေါ့အဲမက်ကတမက်ပဲရှိတော့အနာကံမေတို့ဘင်္ဂနာသမေကုဆိုတော့တခရကံမေဖလတနာကံမေမကတံနာကံမေပုဂ္ဂိုလ်နောက်ကကြီးပေါ့အနာကပြိပြိမအကုသုချမှုကသုံးသွန်းတဲ့အကုသုသောနာဖြစ်တဲ့လောကုသတ္တရတ္တတို့ဤဘင်္ဂနာသမေကုဆိုတော့အနာဂါမိဖလတံပုဂ္ဂိုလ်ယဤလို့အဲ့လိုနေဆိုမှာပေါ့ဒီစသဖြင့်ဥပ္ပကုဥပ္ပကုဘင်္ဂဥပ္ပပြောင်းတုံအဲ့လိုပဲပြောင်းပြီးဆိုလိုက်ရမယ်ပေါ့ပတိလောမကြလို့ရှိရင်လည်းပဲခွန်ကြီးတို့ဒီဥပ္ပတို့ဆိုတာပဲကွာတယ်အဲ့ဆိုတော့ပတိလောမဘုဆက်နဲ့တိုင်းထံဘုရားကအာဟုသောမချပဲမလေးတောင်ကိုရလဲတော့လို့ဖြစ်ရအစမတင်သနာဘုဆက်ကြီးအစွန်းတော့အကုရိဥပ္ပတန်အောင်ပေါ့ဥပ္ပတန်ဖြစ်တော်စတိဥပ္ပတန်နဲ့သမေကြီးအကုသိုလ်တွေတော့အာဝဇန်တွေလောကီပဋိသန္ဓေဘိင်္ဂနာသမေကုဆိုတော့ပြည့်ရတော့ပုရုဇဉ်အသောတပ္ပသကရကနာကချမြဲဆိုလို့ရှိရင်လည်းခွင်းလို့ဒီတိုင်းပဲအဆိုရလိမ့်မယ်ပေါ့အဲ့ကဘာပေါ့ဖိုလ်တွေတိုးလာတာပဲထူးတယ်ပေါ့ဖိုလ်တွေတိုးလာတာပဲထူးတယ်အဲ့တော့ရောက်ဆရာတို့ရက်လေရက်တွေကမကောက်တော့နည်းနည်းလေးပဲပါးပါးလေးပဲပြောတော့တယ်ပေါ့ပြည့်စနစ်ကတော့ဘာပြောတယ်ဆိုလို့ရှိရင်နံပါတ်3ကရတ္တမကဲဘိင်္ဂဖဖပစ္စည်းမရပေါ့အဲ့ဒါကိုအဂမကတဥပါဒကနေအရဟန္တာနာမနိတိယဥပတိယတစိတ္တအနန္တအဂမကပတိလိပိတ္တတ္တစိတ္တဥပါဒကနေတိတာသဗ္ဗိကကြတော့ဘုန်းကြီးတို့ဥပါဒကိုမိပြီးတော့ကောက်ပါဆိုတဲ့အတိုင်းပဲဥပါဒသာရခဲ့မယ်ဆိုလို့ရှိရင်အဲဒီဘုန်းကြီးတို့မရစရာမရှိဘူးအဲတော့ကုပြအကုပြတို့ကြတော့အနုလောမမှာအာမန္တပြီလောမမှာဆိုလို့ရှိရင်တော့လည်းပဲခုနကကုသုံမှုဆိုလို့ရှိရင်လည်းအခုနအတိုင်းပဲဘုရင်ရတာလုံးဝတူတယ်ပေါ့လေတပိဇာစိတ္တတဗိင္ခကနေကုသလဝိပယုတစိတ္တတဗိင္ခကနေဒီရောတမနာတညာတတနာပဲအဲ့လိုပဲရှိတယ်ပေါ့တူပတူကောက်တာပဲဟွာတယ်လို့ဘုရင်တို့အဲ့လိုတွေမှတ်သားကြအဲ့ဒါဘုရင်တို့ဥပကောပင်ပင်ကိုဥပမြောင်းတုံလာမှတ်လေဒီရောတာပေါ့အဲ့ဒါအခုဥပါဒါကိုကြည်ကြည်ချင်းချင်းချက်ခံမဆိုရင်ဒီမဲ့ပြောမြလှန်လိုက်မယ်ဆိုလို့ရှိရင်ကြာသွားပြီပေါ့ကြာသွားပြီဘုရင်တို့ဒီမဲ့အလေးအရင်လဲတော့ပါပါလေအဖျားထင်းဖြစ်ပါဘူးအရင်လဲတော့ထားအဖျားထင်းပြီဆိုသလိုပဲခွေးတို့ကအဲဥပါဒါကိုကြည့်ခဲ့မယ်ဆိုရင်ဒီကမကြည့်စရာနားမလဲစရာအရှိဘူးပေါ့အဲဒါလို့ဆိုတော့ခွေးတို့ညီတော်ဒါရဲ့ပန္နာလည်းပဲပြီးလဲရအောင်အဲညီတော်ဒါရဲ့ဒီနာလည်းပဲခွေးတို့အတိဘကဂုံရပဲယတကုသလဓမ္မညီတော်စိတ်ထားဆိုလို့ရှိရင်အကုန်လုံးရနေပြီပေါ့တတအကုသလဓမ္မနိရောဓစေတန်ဒီလာဆိုလို့ရှင်ဒီနာတွဲမှာနာယယာမှာဆိုတဲ့တစ်ဖက်ရနာမယလင်တစ်ဖက်ဝင်အစင်မလိုက်ကြဆိုတော့ဘုန်းကြီးတို့ဒီအဆုံးစွန်သောအကုသိုလ်ဤဗေမစာဤပိစိမစိတ်တန်အောင်သောတရားတွေကတစ်ဖက်ရဖြစ်သွားတယ်ပေါ့အဲ့ဒါလေးကိုရကမကသမဂိနာဒါနာနာယသစိတ္တအနန္တအကမကပတိလဝေတန်ဒီဟာဒေတန်လို့တစ်ဖက်ရတို့တစ်ဖက်ရတော့ဣရိတံပဲကောက်တဲ့ခါကျလို့ရှင်တော့ဘုန်းကြီးတို့ရတ္တမေဤခဏတရားတည်းငူးဆိုတော့ရတ္တမေရံပုဂ္ဂိုလ်ရတ္တမကန္တဘုရားဆိုပြီးစီမစိတ်တန်အောင်ဖြစ်တဲ့စိတ်ဒီခဏတည်းတမင်ကြီးဆိုတော့ရတ္တပဒံပုဂ္ဂိုလ်ပေါ့ရတ္တမေရှင်ဝရံစိတ်ခဏတည်းတမင်ကြီးဆိုတော့နိုင်ရင်ဆိုတာပုဂ္ဂိုလ်အကုသိုလ်မချပဲမလေးတောင်ရလဲ့လို့ဖြစ်ရအဆုံးသောအကုသိုလ်ဆိုဤဗေမစာ၍လို့လေးချက်လုံးဆိုလိုက်တာလို့ကွာတယ်အဲနှစ်ဖက်ရတော့ဘုန်းကြီးတို့နံပါတ်၁ကိုအဲဒါအဆုံးသောအကုသိုလ်ဆိုဤဥပဒံအောင်လို့လေးချက်လုံးကောက်လိုက်မယ်ဆိုလို့ရှိရင်ဆိုနေဆိုလို့ရှိရင်ရသွားပြီကြတာအဲ့လိုလေအဲ့လိုလေဖွင့်နိုင်ကြရမှာပေါ့ဒါတော့အမြဲတမ်းတို့ကူတဲ့ကိစ္စတွေပေါ့လေဒီဒီနာပုဂ္ဂလဆိုလို့ရှိရင်တော့ဘုန်းကြီးတို့ဒီဘက်ဒီနာပုဂ္ဂလလို့တန်ကြားနိုင်မဆိုရင်ဘုန်းတို့အတိဘကအကုန်ရဖြစ်နေပြီဒီနာတို့မှနိုင်ရရာမဆောတစ်ဖက်ရဖြစ်နေပြီတစ်ဖက်ရကိုဣတိတထုတ်ရမယ်လို့ဒီပြည့်စုံကြလို့ရှိရင်တော့နတ်တိဥပိစိတ်တနိရုစိတ်ထထုတ်ရမယ်လို့အဲ့လိုတွေနားလည်ကြရမယ်ပေါ့ဟုတ်ပြီဒီကဲဥကြောထင်းနေနေဘုန်းကြီးပြောဘုန်းကြီးတစ်ခေါက်ပြောပြမယ်နားလည်းနားထောင်မယ်ယတကုသလဓမ္မနိရောဓစိတ္တအကုန်ရနေတတ္တအကုသလဓမ္မ
你都是当地那时候先送走的，我都一边嘛下雨，毕竟嘛是天，那底下就不下雨。哎，干嘛干的没给那当当那些大姐大当当的？哎，干嘛干？比如说当地都出门不下雨，那么的呢？那么那个五百股，毕竟当地那路不出门不。看你个有交这些，这些日子比较都在里头，三大几样包的。呀，你妈逼啊！呀，大姑的啦。กุฎลาธรรมานิยุติตาตาตาอากุฎลาธรรมานิยุติตันติติเอกมะกะตะเมกีนาอรันตานายะตาสิทธากะเอกมะกะปริลิปะตันติติตังกุฎลาธรรมานิยุติตาโนตะติตังอากุฎลาธรรมานิยุติตันติอิตะเรตันติตังกุฎลาตะธรรมากุฎลาตะธรรมานิยุติตังกุฎลาตะธรรมานิยุติตาอากุฎลาตะธรรมานิยุติตังนิยุติตันติอนุโลมปุถานัยตะนิธังปุอิยากะอรัตตะเมอิคณะติยะตะมิกิวิสวะโตอรัตตะเมกตะอรัตตะเมกตะปุคคอรัตตะเมกานันทระภูมาสาหิปิสิมาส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 ิกังอัมพุทไธโสสิตุอิคณะติยะตะมิกิวิสวะโตอรัตตะภละตังปุคคอรัตตะเมอรัตตะเมอิสิวรังคณะติยะตะมิกิวิสวะคณะญาติมิยุสวาโตนาคามิภลตังปุคคูอกุโตมชาเบมะลีตังโกยะละตังโตทุกิยาทุกโตโนอกุโตโยอิอกุโตโยอิเบมาสาหิอรัตเมอิชีวอรังอินันทราภิโตอนุโลกายอภิตตโตไถโตอิคณะญาติมิยุสวาโตชุไตโตปิปุตุอะเถอมกตังปุคคูทุกยาอภลตังปุคคูทุกยาโตตาบาปิปิมาอกุโตชามุกาอะทุกโตโนอกุโตโยอิเบมาสาหิอรัตเมอิชีวอรังอินันทราภิโตอนุโลกายอภิตตโตไถโตอิคณะญาติมิยุสวาโตโสดาปัตติภละตังปุคคุอะเลมะกะตังปุคคุเนยังอะเลภละตังปุคคุเนยังตะรากังปิปิมาอกุตุชามุปาอะทุงโตอะกุตุโสอิเวมาตาหิอะระตะเมอิชีวอรังอินันทราปิโตอนุปงไกอะปิไตโตสิตุอิคณะติยะตะมิงคีวุสวาโตตะรากามิภละตังปุคคุอะนาคามิเมกะตังอะนาคามิภละตังปุคคุอะนาคังปิปิมาอกุตุชามุกาอะทุงโตอะกุตุโสอิเวมาตาหิอะระตะเมอิชีวรังอินันทราภิโตอนุโลมกายอภิไตโตสิตุอิคณะติยะตะมิงคิวสุวาโตนาคามิภละตังปุคคุยาอิบายาอิเนาะสัพพยะจารออิตริตังกะวาติโตอกุโตมะชาเบมะลิกังโกยาละตังโนทุกขิอาอะสะมะตินตะตะระมะสาวิอะสงโตโนอกุโตอิอุปาทายอังผิดไตโตสิตุอิคณะติยะตะมิงคิวสุวาโตจุไตโตปุถุสินโสดาบะปิปิมาอกุโตชามุกาอะตะมะกินตันตระมะสาวิอะสงโตโตอกุโตโสอิอุปาทายอังผิดไตโตสิตุอิคณะติยะตะมิงคิวสุวาโตจุไตโตปุถุสินโสดาปัตติเมกะตังปุคคุโสดาปัตติภะละตังปุคคุตระกังปิปิมาอกุโตชามุกาอะตะมะกินตันตระมะสาวิอะสงโตโตอกุโตโสอิอุปาทายอังผิดไตโตสิตุอิคณะติยะตะมิงคิวสุวาโตโยไตโตปุถุติอัมมกตังปุคคุ2ยาวอปลตังปุคคุ2ยาวอนาคังปิปีมาอกุโตชาหมู่กะสมติงตันตระมะสาวิอะทุงตุงโตอกุโตโสอิอุปาทายอภิไตโตสิตุอิคณะติยะตะมิงคิสวาโตโยไตโตปุถุติอัมมกตังปุคคุ3ยาวอปลตังปุคคุ3ยาวแม้กุมยะละตันโตมะโยไตโตปุถุติปุคคุแลยาอิตันตยากานักกายาอิปริโลมา၎င်းนักกายาอิบาพะยาအမေရိကန်ရုပ်ကြော်တဲ့ရေပစ္စနေလည်းပဲပါဠိတော်ပူဇော်ပြီးတော့ရောက်ောက်ကြည့်အောင်ပေါ့ယတာယတာကုသလဓမ္မာနိယုသိတာတတာအကုသလဓမ္မာအကုသလဓမ္မာနိယုသိတံတိတိအာမန္တယတဝါပါနာအကုသလဓမ္မာဒီကကြီးကိုခုနကုသိုလ်မူကုသိုလ်မူအကုသိုလ်မူဒီကိုပဲခုနဥစ္စာကိုပဲပစ္စနေဆိုမဲ့နာနိဒုစိတ်ထားပေါ့ချန္တာကုသလဓမ္မနာနိဒုစိတ်ထားအဲ့ဒါကနဲ့နတိနဲ့နိယုစိတ်ထားသောင်းနေဆရာမမဟုတ်ပါဘူးဒါတိလွတ်သွားတယ်ယတာကုသလယတာကုသလဓမ္မနာနိယုစိတ်ထားတာအကုသလဓမ္မနာနိယုစိတ်တန်တီတီနတိယတဝါပါနာအကုသလဓမ္မနာနိယုစိတ်တန်တီတတာကုသလဓမ္မနိယုနာနိယုစိတ်ထားတီနိယုစိတ်ထားပါဗျာပရိရောမပုတ်သာတဏိတာကုဣပရိဓမ္မပုဒ္ဒါတဏိတံပုဒ္ဒါကအရတမေဤခဏတရားတမိယုသွားသောအရတမေကတံပုဂ္ဂုအရတမေကန္နန္ဒရာဘုမသာဝိပိပိသိတ္တံအောင်ဖ
คิดใจต่อที่ดูอีกขนาดยาตมีอยู่ตัวต่ออาราตาพลัดตามปู่กูอาราตาแม่อีสิวอร่างอีกขนาดยาตมีอยู่ตัวต่อนาการีพลัดตามปู่กูอากูดูมาจ้าเป็นเมลีดังกูยาละตันต่อดูพี่อาส่งตรงต่ออากูดูโซอีเบมาตาวีอาราตาแม่อีสิวอร่างอีนันราพี่ต่อลูกดวงใจอาพี่ใจต่อที่ดูอีขนาดยาตมีอยู่ตัวต่อจุดใจต่อที่เอฟบูดูเอามาตัดรามปู่กูโตยาเอาพลัดตามปู่กูโตยาก็ดาบันพิธีมาอากุดูชาบุกาส่งตัวต่ออากุดูโดยพิมาตาวีอาราตเมอิชิวอรันนันราพีต่อนุดงใจอาพิจารณาตัวตู้อีขณะที่อาตมีกิจวัตรต่อโนดาบันที่เปรตตามปุกุเลมะกตามปุกุในยาเลเปรตตามปุกุในยาตาดาบันพิธีมาอากุดูชาบุกาส่งตัวต่ออากุดูโดยพิมาตาวีอาราตเมอิชิวอรันนุดงใจอาพิจารณาตัวตู้อีขณะที่อาตมีกิจวัตรต่อตารามีเปรตตามปุกุอนาคามิกละตะอนาคามิเมกตังปุคคอนาคามิกละตังปุคคอนาคามิปิมาอากุตุชาบุกาอากุตุอสงดงดออากุตุโดอิเมตาวิอะระตะเมอิชิวอรันอนุโลภิตออนุลังกายอาปิตะตอเตตุอะนาติยะตะเมกิยุสุอะตออนาคามิกละตังปุคคอยาอิบาพะยาโกยาอิตันเตยะยะมะชีอนุโลมะยะมะชีหละตันเตยะยะมะชีอนุโลมะยะมะชีดาพะยาอาบีอะไรก็บาลีกิติชมดีก่อนนี้บ่อาบีพ่อเองก็กุฎมุบยากระดามุลีก็เออกุฎมุบยากระดามุลีก็พ่อเองก็กุฎชอบผู้ก็เดบกากงยาตัวกงยาเออดีนาด้วยมันนายายามาส่วนนภยาตัวนามยาเลยแต่พ่อเวนเซมาเลจ่าตัวยากระดาชุลตังก็นามาเลปิสมาสิกะอุปัตติอย่างยะเลยอะดาก็တော့နှစ်ဖက်ရပြည့်ရောပေါ့ပိစမစိတ်ကပြင်ကိုပိစမစိတ်တတ်တာပြင်ရဲ့ခဏလေးလို့ထောက်ရမယ်ပေါ့အဲဒါနှစ်ဖက်ရတော့ဣတိတန်ဒေတာလို့ထုတ်မယ်ပေါ့အဲဒါတိစတိဒေတာတစတိမြေသာဒေတာပိစမစိတ်ပြင်ကနာတမေကုဆိုတော့ဒတ်တပ္ပလပုဂ္ဂိုလ်ယဤနှစ်ဖက်ရကောက်တဲ့ခါကြလို့ရှိရင်တော့အဲ့ဒီမဲ့ဘုန်းကြီးတို့အစမထင်းဆိုတဲ့စကားလေးမသုံးတော့မှနဲ့ဒီရောက်ဆရာတို့ကြီးကပဋိသင်္ဍမဆာယူပိစမစိတ်ဤဥပဒေအောင်ဖြစ်တဲ့တဲ့တိတိခဏတည်းတမင်ကူးဆိုတော့ကျတော့ဒီကနေ့ပြီးတော့ဘုရားဖြစ်တော့တိပုတ္တဆိုင်ရာရိယပုဂ္ဂိုလ်ရှိရောက်ဆိုတော့ကောက်ကြမှာအဲ့ဒီမဲ့မက်ကိုမရလက်တာဆိုတဲ့နေရာကတော့ဇာကတကမူလဖြစ်တဲ့အတွက်ကြောင့်ဘဝမဆုံးသေးတော့သူဖြစ်ရဘဝမဆုံးသေးတော့ကာမောဒရာယူပါဒရာအယူပါဒရာပုဂ္ဂိုလ်လည်းကြာရည်လို့အဲ့လိုလေးရှိတယ်ဒီဘာပေါ့ဟိုပိစမဘွေကောက်တဲ့ခါကျလို့ရှိရင်ဘုန်းကြီးတို့ပိဋိတန်နေပါဆိုပိစမစိတ်ဥပဒိုင်အောင်ဖြစ်တော့စစ်တဲ့ခဏတည်းတမင်ကြီးဆိုတော့ပိစမဘွေကဖြစ်တော့တိပုတ္တဇေရိယပုဂ္ဂိုလ်ရှိရသူကတိပုတ္တဇေရိယရှိရလို့မဟုတ်တော့ဘဲနဲ့ပိစမဘွေကဖြစ်တော့ဆိုတဲ့ကားလေးထက်လိုက်ဒီနေရမယ်တိပုတ္တဇေရိယပုဂ္ဂိုလ်ရှိရဘဝမဆုံးသောဘဝမဆုံးသေးသောကာမဝဒရယူပါဒရအိပါဒရပုဂ္ဂိုလ်လည်းရဤအဲဒီကတော့ပုဂ္ဂိုလ်တွေခေါ်ကျင်တယ်ဆိုလို့ရှိရင်တော့ဘဝမဆုံးသေးသောသူပြန်ပြိတန်နေမှာဆိုသုတိတန်အောင်ဖြစ်တဲ့သခဏတဲ့တမင်ကြီးဆိုတော့ဆိုတော့ဘောကံဝဒရယူဝဒရဖြစ်တော့အဲမကြည့်ကြည့်တဲ့ပုထုဇဉ်အမကတာသူရအဝတာပုဂ္ဂိုလ်၃ယောက်ထီအောင်အဲ့လိုခောက်လို့ရတယ်ပေါ့အချင်းချုပ်ကတော့ဒီမှာဘောကမဆုံးသေးတော့ကံဝဒရယူဝဒရအယူဝဒရပုဂ္ဂိုလ်လည်းယာယီလို့အဲ့လိုလို့ဆိုတယ်ပေါ့ဟုတ်ပြီအဲကုသိုလ်မှုဗျာကတမှုလေအကုသိုလ်မှုဗျာကတမှုလေကလုံးဝတူတယ်ပေါ့လေပြည့်စုံတော့ဒေါ်ကြီးဆရာနေပြီးတော့ကုသမှုဗျာကတမှုလေးကိုပူဇော်ကြည့်အောင်ပေါ့အနုလုံပစ္စနိတင်ပါဗျာယတာကုတလဓမ္မာနိရောဇိဋ္ဌာနိရောဓဝါရယတာကုတလဓမ္မာနိရောဇိဋ္ဌာတတအပြာကရဓမ္မာနိရောဇိတံတိတိပစ္စည်းမစိတ်တတာပင်ကခေနေတေတံကုတလဓမ္မာနိရောဇိဋ္ဌာနောသတေတံအပြာကရဓမ္မာနိရောဇိတံတိဣတရေတံတေတံကုတလသဓမ္မာနိရောဇိဋ္ဌာအပြာကရသဓမ္မာနိရောဇိတံတိယတဝါပါနာအပြာကတာဓမ္မာနိရောဇိတံတိတတ္တာကုတလဓမ္မာနိရောဇိဋ္ဌာတိအမန္တာအနုလောမပု္ပ္ပာ၌တန်ဋိဌာပိုးဤအရာကပစ္စည်းမပစ္စည်းမ
ปิสมาเสตีให้สูดีเตระตาเสตเตยเป็นสาติงตาโรอีเป็นขนาดเมงิวโซเอตโตเรหัตพลรันปุกโกยาอีนะเพยาปริตรีมาอ๋อเอาเดี๋ยวปริตรีอาสาปริตรีมาสาอยู่ปิสมาเสอีอุบัติอาพี่ชายก็ใส่โดอีขนาดยาตะเมงิวโซเอตโตอ๋อพิสิมาบุญกาพิโตจุดท้ายโตที่ให้บุรุษเองเรียบกุศลยาบัวมะซงได้โตดูพี่กามาวาสระบัวมะซงได้โตกามาวาสระยุบาวาสระอายุบาวาสระปกุเลยาอีตันยากาหน้าตายาอีอนุโลมาละคองยาอีบาพี่อ่ะพี่บาพี่พิสิเนปุโตจีอ่ะอ๋อบ่เต็มมาพี่อ่ะยะตากุฑละธรรมนานิโรธสิทธาตัตตาอภยากรธรรมนานิโรธสิทธันติตินัตถิยะตาวาปานาอภยากรธรรมนานิโรธสิทธันติตัตตากุฑละธรรมนานิโรธสิทธาตินิโรธสิทธาปิสณิตันตยาอจวินกาตันยะอยตันตยาปิสณิตันตยาอจวินกาอยไม่ရှိပါဗျာဟုတ်လေပရိလောမအရရှိတယ်လေတင်ပါဗျာပရိလောမဟိုခုနဟာကိုပြန်ဆိုရမှာပရိလောမပု္ပ္ပာ၌တဏိခံပုံဤအရာကအတိဟိစုတိတေရတာစေတေတိပင်စတိန်တာရိုဤဘင်္ဂခဏသမင်ကိဥဆိုအပ်တော်အရဟတဖလရံပုဂ္ဂိုလ်ယာဤပရိဒေမပရိဒေမစာရေဟုတ်ပြီလေအဲ့ဒါပဲလေအော်ဟုတ်တင်ပါဗျာအဲ့ဒါလည်းပြီးတော့နှစ်ဖက်ရအောင်မဆိုရအောင်ပြီးတော့မှတန်တရားအရာမရှိဟိုဟွာလေးမရှိဘူးရစ်စနိတ်တန်တရားချင်းအရာမရှိပါခင်ဗျာအဲရစ်စနိတ်တန်တရားချင်းအရာအနုလောမတန်အရာမရှိအနုလောမအရာမရှိတင်ပါဗျာဒီပေါ့အဲ့ဒါဘုန်းကြီးတို့ကြပါလေးရည်ထားတာကဘယ်လိုရည်ထားတာလဲဆိုတော့အဲ့ဒါပစ္စနိတ်20နောက်ခွေနေလင်ဥပ္ပစိတ်ထဒီနေ့တွေဒီနောက်ခွင့်ပါပါလေနေလင်းဥပ္ပိစိတ်ခါပါဒီနောက်ခွင့်နေလင်းဥပ္ပိစိတ်တော်ရည်ဥပ္ပိစိတ်ခါပါဘာဘီဒီဂါကြီးတွေဘိန်းတို့တပည့်တွေကတော်ရည်တာပေါ့လေအဲယတ္တကုသလဓမ္မယတ္တဝါပနာဗျာကတဓမ္မနာနိရုဇိတ်ထအနန္တိရုဇန်ဒီတ္တကုသလဓမ္မနာနိရုဇိတ်ထဒီနိရုဇိတ်ထလို့ဆိုလို့အဲဒါဘိန်းတို့ဒီမဲ့တခါတော့ရှိတယ်တခါမကဘောတော်တော်ကိုမြန်မြန်ကိုရှိတာยัตวาปนะภะคะตะธรรมนานิโรสิทธะนิโรสันติตัตตะกุตุระธรรมนานิโรสิทธะติอุปิสิทธะอะไรพ่อพี่อ่ะรู้บรู้ขึ้นได้ทางอ่ะพ่อยิ้มไปสู่ท่าเลยเด้ปิสนิปิดีนอกขึ้นนี่แหละนี่แหละมาบาลิอุปิสิทธะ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 ตะคาเลเลก็โหตบอบอกก็ไม่เหมือนมุဆိုရင်ตบอกก็ป๊อกตินน่ะกูป๊อกมาอัศจรรย์ดีတော့အဲ့ဒါကိုဥပ္ပစေတဲ့ဖိုးကြီးစာအဲ့လိုရှိလို့အမလေးလေးပြပြောင်းသွားမကိစ္စမပြောင်းကွာကွာကြလိုက်တာလေအဲ့ဖိုးကြီးတို့ခါသားလို့ပြောရမလားတဘာဝလို့ပြောရမလားမသိဘူးပေါ့လေဖိုးကြီးတို့တောဘက်ကိုရောက်တယ်တောရွာတွေရောက်ကြတယ်ဆိုလို့ရှိရင်ဖိုးကြီးတို့အဲ့ဒါကားမဝင်နိုင်တာတဲ့ကားဝင်နိုင်တော့တဲ့စီစီတွေကြီးတာနဲ့ပေါ့လေဆိုင်ကယ်တွေပြားစီကြရဖိုးကြီးတွေကဆိုင်ကယ်တွေပြားစီကြတော့အများစုကတော့ဆိုင်ကယ်ပဲရှိတယ်တော်မယ်အဲ့တော့အဖုန်းကြီးတစ်ပါးနှစ်ပါးတော့တပါးဖုန်းကြီးတစ်ပါးတော့သူကကားပါတော့ကားနဲ့ပဲသွားတာပေါ့လေအဲ့ဒါဘယ်ကတည်းကတော့ရတာအနေနဲ့အဲ့ဒါကုံသားများများဆိုရင်ပကတ်လို့ဆိုတော့အဲ့ဒါနဲ့ကားတွေရှိတဲ့လူကလည်းမသွားဘူးအဲဆိုင်ဟိုရှိတဲ့လူကလည်းမသွားဘူးပေါ့လေကားနဲ့မသွားဘူးအလူကိုသွားလို့ရှိရင်တတိုင်းပါပြရတာနဲ့ကားစီဖို့နဲ့ဆိုတော့မလောက်ဆန်တဲ့အဲ့ဒါကိုသင်္ကန်းကတော့ဖနာကပွန်းတာပဲဖတ်တယ်လေဆိုတော့အဲ့ဒါနဲ့ဆိုင်ကပဲစီးသွားတာဆိုင်ကပဲစီးသွားကြတော့ဟိုရတော့ဟိုချင်းမစားဖိတ်ပြီးပေါ့လေဟိုပဲဖိုးကြီးကာသမားကလည်းဖိုးကြီးတစ်ပါးရဲ့ကာသမားကလည်းပဲသူကားပေါ်ထိုင်နေတာသူချင်းမစားခွန်မလားပေါ့ချင်းမင်းကလည်းဘိုက်ကလည်းဥတချုံချုံထားနေပြီဒီပွဲကြီးကလည်းပွဲကြီးပဲအဲ့ဒါကိုအဲ့ဒါကိုတကယ်ကိုအစားတောက်တယ်လည်းကောင်းတယ်ပေါ့လေဆိုတော့အစားမဟဲဆိုတော့ကိုအားခဲထားတာပေါ့လေအဲ့ဒါနဲ့တည်းကိုင်းဆရာတော်ရဲ့ဆိုင်ကယ်သမားဆိုင်ကယ်သမားများကြောက်ရောက်ပြီးတော့ထင်မဲ့သုံးဆောင်လဲပါပေါ့လေဆိုင်ကယ်ရလည်းများတော့အဲ့ဒါတယောက်ချင်းစီမခွန်နိုင်တော့ဘူးဆိုင်ကယ်သမားများလို့ခေါ်လိုက်တယ်
พูดยี่ยี่ดีเจ้าหน้าสังเกตมันเนี่ยจะเอาไปเราช่วยต้องส่งเลยว่าลูกแต่ไม่ได้เลยอะไรเด็กแต่ที่ได้เนี่ยอะไรพอเลยถ้าเรามาได้จ้าเลยเพราะสังเกตมันก็ละแต่งาก็ละไม่ได้รู้บ่ไม่ทราบที่ใครอยู่เจอที่พี่มาไม่ทราบสังเกตมันจะตัวก้าวมาสังเกตมันไม่รู้ตัวจะไม่ทราบรู้ปะเปล่าแล้วไม่ทราบหรอกแล้วไม่ทราบหรอกคือพูดเนี่ยแหละทราบอยู่ทําบ่เลยอะดาเดียวไปบาบีบ่เลยอะดากูอะกูอยู่แต่อึอะลูยาพี่แล้วอะดาอํานาจตาทุกขอพี่ก็จะတော့อะพูดเนี่ยแหละไปงานนี่เลยซ้อมอยู่แล้วใกล้กว่าการมาเปลี่ยนไปเสร็จแล้วอูก็อุทุเลยเต็มอยู่ก็จะတော့การมาญัตนาพูดเนี่ยหมดขึ้นไปเลยบ่เลยคิดก็ไม่ญัตนาเบลอขึ้นเนี่ยก็ไปญัตนาเนี่ยชุบด้วยขึ้นมาเปล่าพูดนี่เปียแหละดีတော့ซุมไม่ซ่าเลยถ้ากว่าหลูงาได้จ้านี่บาเลยกว่าแม่มิ้นโนทําเมซะไปนี่ถ้าพ่อนี่เนี่ยทําเมซะไปตาก็แหละฉันแกกาตมะพ่อนี่เนี่ยฉันแกตมะหลูไปตาเลยกาตมะบ่อูเด้เต็มมาเลยพ่อนี่ด้วยด้วยพ่อนี่ด้วยดิบะดิบลุชิดตาเด้กาตมะเว้ยบ่าบ่ฉันฉันแกตมะบ่าบ่กาตมะมาบ่าลูกบ่าเสียกาตมะบ่าลูกพ่อนี่เด้ขอกว่าดีซ้ํากว่าดีซ้ํากว่าบ่เลยเอ้อล่ะအချင်းအများကြီးလွန်နေပြီအများတော့ဘုံလုံးအမတ်စာကဖြာသိနေပြီဘုံလုံးကအဲ့ဒါကကျွန်တော်မစားသေးဘူးတဲ့အဲတခါကြီးကြောက်သေးရဲ့အဲ့လိုညဆိုရင်ဖုန်းကြီးကမောစရာမကောင်းဘူးလားကောင်းပါတယ်ဆရာမောစရာကောင်းတာဗျာလိုက်ပူတဲ့ဒီပါမင်းမစားသေးဖြစ်တယ်အေးအဲ့ဒါလည်းပဲကုလည်းသူလိုပဲအဲ့ဒါရတ္တဝဘာနာအပြာကတာဓမ္မနိရောဇေနန္ဒီလိုသေတဲ့နိတ္တကုသရဓမ္မနန္ဒီလိုသေချာကြီးนิโรธเสฐาหลุไม่ซวยนะอุปสิทธาก็ซวยไม่ซวยรู้สิแต่ไกยอดที่อะล่ะคุณนี่ม้อเสียไม่กล้ามุล่ะนี่มาม้อเสียกล้ามาเลยเปียเปียงมามาเปียนี่มาเออะล่ะคุณนี่ดูดิเบ็ดเนี่ยเปียงตัดหลุดโดยล่ะป่ะยาล่ะอะยังไม่เปียงมั้ยเนี่ยอุปสิทธาสู่แก่ตาเนี่ยชี้ได้เลยคุณนี่ตัวเปียงถอดดีเลยเนี่ยคุณนี่ไปเปียวถอดตานี่ปิสนิดดีนอกคุณนี่เล่นอุปสิทธาแหละไกยอดที่อ่ะบิรู้เปียวเปียงเปียงชิ้นเปียงซะมาမြမပြပစ္စနိတွင်ဒီနောက်တွင်နေလင်ဥပိသိတဆိုတာဥပိသိတနဲ့အတိတဥပိသိတနဲ့တွဲမှာပါဗျာနိယုသိတနဲ့တွဲလို့ရှင်တော့ဟောနိယုဇန္တိနိယုသိတနဲ့တွဲလို့ရှင်တော့နိယုသိတပြောင်းအောင်ပါဗျာအေးပါအေးပါဟောဒီကကြီးအဲဒီကကြီးခွေးတို့ဒီဘက်ကြီးရတယ်အဲ့လိုဒီရလို့တော်သေးတာပေါ့ဗျာဟုတ်လားခုနကာသမဆိုဆိုအဆိုင်ကေသမခေါ်တာပဲဆိုပြီးကကြတော့ तू မသွားတော့လည်းပဲဟောကာ तू ကချမစ်စားတယ်ဘုန်းကြီးကနေစိတ်စားတယ်ပေါ့ဗျာဟုတ်လားตัวทําเมษาได้ฟุ้งเนี่ยบาวะเลยใส่ซ่าเลยเปียใส่ซ่าเลยสุดแล้วใส่ไม่กลางบ่เลยอ๋องัดตะเป็ดเนี่ยโหครับครับใส่ก็2မျိုးนี้ซ่าตาดิกายีบะลุซ่าตาแล้วสัวจ้ะတော့ใส่ซ่าตาก็ तू ทําเมษาอ่ะหลูกูตู้ตากูอ่ะวนซ่าไปได้กลางบาเลยเดี๋ยวတော့มาပဲตีอ่ะมั้ยกิษากูเดี๋ยวတော့เดี๋ยวคลิกတော့มาไม่ตีอ่ะกลางล่ะสุดแล้วเลยใส่ซ่าตาแล้วมาป่าวกูล่ะป่าวป่าวเลยเปียเอาแล้วเดี๋ยวอะไรมีเนี่ยตะแกกูရှိတာအဲ့ဖုန်းတို့တပည့်တွေအဲ့လိုကြီးဆိုရင်စပအဆင်ပြေပါမလားပြေပါဦးခင်ဗျာအဆင်ပြေဘူးပေါ့ရရန်ညာလေးနဲ့လွှာသွင်းရမယ်ဟုတ်လားညာလေးနဲ့လွှာသွင်းရမယ်ကန်တာသလို့ရှိရင်တော့ဘုံဘုံတို့ဒါဒီရောဒရဲ့သွင်းသွားတာတော့ပြီးစေတည်းပေါ့ဥပါဒရဲ့ဥပါဒဏ်ဒီရောဒရဲ့သွင်းသွားတာလေးနည်းနည်းလေးပြောရမှာပေါ့လေညာကောဆာတို့ရနေလန်းကလာမေးတော့ဘူးအဲ့ဒါလေးကိုဘုန်းကြီးတို့မတ်တက်ကလေးတွေလည်းပြောကျင်တယ်ပေါ့လေနည်းနည်းလေးတရားကောက်ကလေးကညွှန်းညွှန်းပဲညွှန်းတော့တယ်ပေါ့ယန္တကုသလဓမ္မဥပိစိတ်တန်တိယန္တကုသလဓမ္မဥပိစိတ်တန်တိဆိုလို့ရှိရင်နံပါတ်1နဲ့နံပါတ်2ရနေသည်တတအကုသလဓမ္မနိရောဓစိတ်တန်တိဒီဆိုလို့ရှိရင်ယန္တစိတ်တတအနန္တရဧကမကယန္တစိတ်တတအနန္တရဧကမကပတိလိပိတ်တန်တိဒေတံကုသလဓမ္မဥပိစေတံနိရောဓတေတံအကုသလဓမ္မနိရောဓစေတံဒီဖက်ရကတော့ဣစေတံဒီတံထုတ်မယ်ပေါ့အဲ့ဒါပြီးလောမပြန်တော့အာမတာဘယ်လိုမှပုစံနဲ့တိုင်းထံပွေရကရတ္တမေရှိဝဒစေရတ္တမေရှိဝဒစေခဏတရားတမေကုသောသောနာကံမြို့လာတာပုဂ္ဂိုလ်အကုသိုလ်မချားပဲမလေးတံကိုရက်လက်တံလို့ဖြစ်ရအဆုံးတော်အကုသိုလ်ဤဘင်းမစာ၍ပေါ့လေးချက်လုံးအဲ့လိုဆွလိုက်မယ်ပေါ့အဆုံးတော်အကုသိုလ်ဤဘင်းမစာ၍လဲဆိုမယ်တစ်ဖက်ရကတော့နံပါတ်၄ကိုဆိုတဲ့အခါကျရင်တစ်ဖက်ကကောင်းမယ်ပေါ့အာကုသုမချပဲမလေးတံကိုရလက်တံသို့သူဖြင့်အစမတင်သာသာမဆ၍အဆုံးတော့အာကုသုသောဤဥပတံလို့၄ချက်လုံးကောင်းမယ်ပေါ့နော်
จายีอะลุเลยจาเดลุอะลุเลซูจีเมบ่ฮอล่ะอะลุเลซูยามเมบ่ปิสนิกะบาจามาแล้วสวยนัมเบอร์3เลติไดแมจานเนบ่ปิสมาสิดาเอกมกะตะเมกินาดาดานาบ่อะลุเลชีเดบ่อะร่อแล้วเวยีวงยายากอกซารอยีกะร่อดีเมยตาสิทัตตะอนันตระเอกมกะปิลิเวตันติสวยละอุปาทะไดสวยละอะไดไอไดตะเฉ็ดชายีโดมูกูအစုံလုံးလည်းအကုသို့ဤဗေမဆာ၍လို့ပဲသူအောင်ပေါ့ရေပုံရနည်းနဲ့အဲ့လိုရေးတယ်လို့မှတ်ပေါ့ဒါဥကျော်တဲ့သဘောပေါက်လားတရားပေါက်ပါတယ်တော့ဥပကနိရောဓပါလာတော့နိရောဓတစ်ဖက်တစ်ချမ်းပါလာတော့တော့ဥပရှိပါတယ်ဗျာဟုတ်ပြီဟုတ်တယ်ဒီကကြီးကိုင်းဥကျော်တရားကြီးကကုသိုလ်မူအကုသိုလ်မူလီဥပါဒနိရောဓရဲ့ရိုးရိုးလေးပေါ့လေยันตากุตระธรรมอุปิสัยตันติตัตตะอกุตระธรรมนิโรธสัยตันติဖြစ်ဆိုပြီးတော့အဲ့ဒါလေးကိုဝေထုတ်ဆိုကောက်ကြည့်အောင်ပေါ့ยัตตากุตระธรรมยัตตากุตระธรรมอุปิสัยอุปิสัยตันติตัตตะอกุตระธรรมนิโรธสัยตันติติยัตตาสัยตัตตะอนันตระเอกมกะปริลิปตันติจิตังกุตระธรรมอุปิสัยตันตินောตะเตตังอกุตระธรรมนิโรธสัยตันติอิตระตันเตตังကုသလာသဓမ္မဥပိသိတံတိအကုသလာသဓမ္မနိယုသိတံတိယတဝါပါဏအကုသလာဓမ္မနိယုသိတံတိတတကုသလာဓမ္မဥပိသိတံတိတိအာမန္တာအနုရောမပုစ္စာသဏိတံပုဝိယတာအရတမေဤရှိဘောရံဤခဏတရားတမေဤသွာသောအနာဂါမိဖလတံပုကုအကုသူမချာဘေမလီတံကိုရလက်တံသောသူဖြစ်ဟာအဆုံးသုံးသောအကုသူသောဘိမသာယူအရတမေဤရှိဝောရံဤအနန္တရပြေသောအနုလုံတိုင်အားဖြစ်တိုက်သောစိတ်တို့ဤခဏတရားတမေဤသွာသောကျွတ်တိုက်သောတိရိပုပုစဉ်အာမေကတံပုဂ္ဂိုလ်၃ယောက်အပလတံပုဂ္ဂိုလ်၃ယောက်သောတာပန်ဤမှာအကုသူချာမူပါအဆုံးသုံးသောအကုသူသောဤဘိမသာယူအရတမေဤရှိဝောရံဤအနန္တရပြေသောအနုလုံတိုင်အားဖြစ်တိုက်သောစိတ်တို့ဤခဏတရားတမေဤသွာသောသောတာပတိဖလတံပုဂ္ဂိုလ်အလေမကတံပုဂ္ဂိုလ်၄ယောက်အလေဖလတံပုဂ္ဂိုလ်၄ယောက်ဗရာဂပိပိမအကုသိုလ်ချမှုကအဆုံးသွန်သောအကုသိုလ်သောဤဘိမသာ၍အရတမေဤရှိဝောရံဤနန္ဒရာဖြစ်သောအမှုတို့တိုင်အားဖြစ်တတ်သောသိတ္တုဤခဏတရားတမင်ကြီးဟုဆိုအပ်သောနရာမိဖလတံပုဂ္ဂိုလ်အနာဂါမိပကတံပုဂ္ဂိုလ်အနာဂါမိဖလတံပုဂ္ဂိုလ်အနာဂံပိပိမအကုသိုလ်ချမှုကအဆုံးသွန်သောအကုသိုလ်သောဤဘိမသာ၍အရတမေဤရှိဝောရံဤနန္ဒရာဖြစ်သောအမှုတို့တိုင်အားဖြစ်တတ်သောသိတ္တုဤခဏတရားတမင်ကြီးဟုဆိုအပ်သောအနာဂါမိဖလတံပုဂ္ဂိုလ်ယာဤဒီကလေးကတော့အကုသိုလ်မချာပဲမလူတံကိုရတတ်တော်သူဖြစ်ရာအမတိတံတရမအသာပြီးအဆုံးစွန်သောအကုသိုလ်သောဤဥပတိုင်အဖြစ်တတ်သောစိတ်တို့ဤခဏတရားတမင်ကြီးဆိုအပ်သောဥပတိုင်သောပုတ္တဇဉ်သောတာပန်ဖြစ်ပြီးမှအကုသိုလ်ချာမူကအသမတင်တံတရမအသာပြီးအဆုံးစွန်သောအကုသိုလ်သောဤဥပတိုင်အဖြစ်တတ်သောစိတ်တို့ဤခဏတရားတမင်ကြီးဆိုအပ်သောကျွတ်တိုင်သောပုတ္တဇဉ်သောတာပတိမကတံပုဂ္ဂိုလ်သောတာပတိဖလတံပုဂ္ဂိုလ်တရာဂံပိပိမာအကုသိုလ်ချာမူပါအသမတင်တရာမသာပြီးအဆုံးသွန်သောအကုသိုလ်သောဤဥပတိုင်အောင်ဖြစ်တိုက်သောစိတ်တို့ခဏတရားတမင်ကြီးသွားသောကျွတ်ထိုက်သောပုထုဇဉ်အမကတံပုဂ္ဂိုလ်၂ယောက်အဖလတံပုဂ္ဂိုလ်၂ယောက်အနာဂံပိပိမာအကုသိုလ်ချာမူပါအသမတင်တရာမသာပြီးအဆုံးသွန်သောအကုသိုလ်သောဥပတိုင်အောင်ဖြစ်တိုက်သောစိတ်တို့ခဏတရားတမင်ကြီးသွားသောကျွတ်ထိုက်သောပုထုဇဉ်အမကတံပုဂ္ဂိုလ်၃ယောက်အဖလတံပုဂ္ဂိုလ်၃ယောက်မေကူမရလက်တန်တော့မကျွတ်တိုက်တော့ပုထုသင်ပုဂ္ဂိုလ်လည်းရာဤအန္တရာကနောက်သာရာဤအနုရောပရိလောမှာ၎င်းနောက်သာရာဤပါဗျာခါဘီအဲဒီကကြီးတို့တကယ်ကိုဇာတိရတော့တော်တော်ကိုညက်သွားပြီဒီကကြီးဟုတ်လားဒီကကြီးစိတ်ထဲမှာကောကုဇာတိဒီဇာတ်ကိုတော်တော်အားရသွားပြီလားအားရပါလေဗျာအနာဂတ်ဇာတ်လက်တိတဲ့တော်တော်များမြင်သားပါဗျာအဲဖွေးအရင်ကုမပူကြည့်တာလားအရင်လည်းဒီလောက်ကိုကြည့်တာပဲလားကုမပူကြည့်တယ်ဗျာအရင်တော့တော့အရင်တော့ဟိုပါပဲဒီတိုင်းပဲဟိုဖြစ်တယ်ပြီးတော့ပြီးနေတယ်အရင်ကအခုတော့ဘာသာပြောဒီမှာပူပြီးတော့အဆင်ပြေလာတယ်အဲကိုတော်တော်ကြီးမြင်လာပြီဟုတ်လားမြင်ပါပြီအတော်ကြီးမြင်လာတော့ဒီကကြီးစားတဲ့ထက်ခတေးရတဲ့အကျိုးတရားတွေကဩငါတို့တက်ဖူးပြီးသားပဲကွာလို့နေလိုက်မယ်ဆိုရင်ဒီလောက်ကြီးသိပါမလားမသိပါဘူးဗျာအခုတော့ထပ်ခါတခါတက်လိုက်တဲ့ဂျူတရားတွေကဟိုဒီရမိုက်တင်မကပဲနဲ့ဂျန်တဲ့ဂျမိုက်တွေလည်းပဲတခါကြီးအာယုံနဲ့မယ်အတော်ကြီးထင်မလာဘူးလားထင်လာပါတယ်ခင်ဗျာကိုအထူးသဖြင့်ပါဠိကတိဆိုတာပုံသေးပဲလေချွန်းချက်မရှိဘဲနဲ့ပုံသေးဖြစ်တာဟုတ်တယ်မဟုတ်လား
นี่มาพี่ยาอันนี้อันนี้สุดาอุปนามากูก้าวหน้าบ่ฮอดมาเลยไงมามาเลยพี่ยาอุปนามากูอุปนามากูก้าวเนี่ยบ่เขาบีพูดอันนี้ก้าวจากูอากุดูกุดูมูพยากระดามูรีกุดูมูอากุดูมูรีบ่ก็น่าอุตส่าห์ดอกน่ากุดูมูพยากระดามูรีบ่กุดูมูพยากระดามูรีก็ดอกအဲ့ဒါတော့ဤစင်ရပူဇော်ကြည့်မယ်ပေါ့လေဘုလိုမမတော့အာမန္တာထုံးပဲပြီးလို့မမဆိုလို့ရှိရင်တော့ဒီဗျာကတာ၆တဲ့တန်းကပိသမစိတ်ကဥပတိအောင်ရတယ်ဆိုတော့အဲ့ဒါဓာတ္တမကအနန္တဖွားဆိုတော့ဓာတ္တမကအကုန်လုံးပဲဓာတ္တမကနဲ့ဖွားပိသမစိတ်ကဥပတိအောင်ပဲရမယ်ပေါ့တစ်ဖက်အနေနဲ့ကတော့ခွင်းတို့ဒီအသမတေသန္တရာမစာ၍သံမတေသန္တရာမစာ၍ဓာတ္တမရှိဝိုးတိုင်းတိုင်အောင်ပေါ့ဖြစ်တဲ့သူခဏတည်းကတမီဘူးဆိုတော့ဆိုတော့ဥပါဒဏ်နဲ့လုံးဝတူသွားတယ်ပေါ့လေအဲ့ဒါတော့ဥပါဒဏ်နဲ့လုံးဝတူသွားတယ်အလိုလေးဆုံးရမှာပေါ့အဲ့ဒါပြန်ပြောမယ်ပေါ့လေအနုလုံးမတစ်ဖက်ကကောက်တဲ့ခံမှာနံပါတ်3ရတ္တမေခဏတရားကောက်ရတ္တမေကနဲ့ဖွင့်ပြိတ္တပါစိတ်ကဥပါဒဏ်အောင်ကောက်အဲ့နှစ်ဖက်ကဆိုလို့ရှိရင်တော့ဘုန်းကြီးတို့အဲ့ဥပါဒအတိုင်းကိုအသံပြန်တန်တရာမဆက်ပြီးရတ္တမေရှိဝေါဒံတန်အောင်ဝေါဒံအနန္တဖြစ်တော့အနုလုံးတန်အောင်မလုံးနဲ့ရတ္တမေရှိဝေါဒံတန်အောင်ဖြစ်တဲ့သတိခဏတရားတမီကူဆိုတော့ကျွတ်ရတော့ပုဒ်ဇေအမကရံတော့အဘရာပုဂ္ဂိုလ်တို့ရောမဲ့ကိုမရလက်တန်းတော့မကျွတ်တဲ့ပုဒ်တွေနဲ့ပုဂ္ဂိုလ်လည်းရည်ရည်လို့ဒါတို့လေးကောင်းမယ်။ကံတော်ကြီးဆေးရနေပြီးတော့အဲဒီကောက်စာကိုပူဇော်ကြည့်ပါအောင်မယ်။ကုသိုလ်မူအဲကုသိုလ်မူဗျာကတမူလေးလမ်းကျသွားဦးလားမသိဘူး။ဖိစီမာတော့မြည်လာဟိုဟာဘုမိုကြီးပန်တီလောပန်ပန်တီသားဗျာဥမိပန်တီဘုမာနီရောတာပန်တီသားဥပဒဏ်ဒီရောတာယိုယိုဥပဒဏ်ဒီရောတာယိုယိုဥပဒဏ်ဒီရောတာယိုယိုကိုကုသမူဗျာကတမူလီဟောဘူးလေနည်းနည်းလေးမေးတာများသွားရင်လည်းညာဖုံးပြောမယ်ညာတော်မယ်အလုံးတော့ဒီဘက်ကြီးခုနပန်တီလားလို့မေးလိုက်တယ်ဖိသင်နေတာဘေဝါဒဘေဇရာကိုသင်နေတာပါလေအနာဂတပါအနာဂတဆရာဟုတ်ပါအနာဂတပါဆရာအနာဂတဆရာအနာဂတဆရာနဲ့ပန်တီနဲ့ဘာမှမဆိုင်ဘူးဘယ်မြတိရမိုက်မှာပဲဖြစ်ဖြစ်အနာဂတဆရာနဲ့ပန်တီနဲ့မဆိုင်ဘူးဒီဆရာနဲ့ဆန္ဒကဘယ်ရမိုက်ပဲဖြစ်ဖြစ်ရမိုက်အလုံးရခိုင်လုံးပြည့်ပေါ့လေအခုလိုဥပါဒမဲ့သုံးဝါဒဖြစ်တဲ့ဥပါဒယူယူပန္နာယတီနာယနိရောဓလည်းအဲ့ဒီရဒယိုယိုပန္နာတီနာနာဂတဆင်ရည်နဲ့ပတ်သက်တာခုနဥစ္စာကနာဂတဇေယဆိုတော့ပန်တီဆိုတော့ဒီဥစ္စာကလုံးဝလွတ်သွားတယ်ပေါ့လေအဲ့တော့ဘယ်တန်ကိုကြားလိုက်လို့ရှိရင်ဘယ်ဇာကိုကြည့်ရမလဲဆိုတာကိုခွန်ကြီးတို့တပည့်ကြီးအဝင်ထဲမှာထင်းနေကြည့်ရမယ်ပေါ့ဟုတ်ပြီအဲ့ဒါလည်းပဲခွန်ကြီးတို့ပြန်လည်ပြီးခွန်းနေနည်းနည်းမလေးကြည့်မှာပေါ့လေဟုတ်ပြီအခုဥစ္စာကတော့ခွန်ကြီးတို့ယိုယိုဝါဒအဲ့တော့ဥပါဒဏ်ဒီရဒယိုယိုဝါဒဇတကုသလဓမ္မဥပ္ပစေတန်တိဆိုလို့ရှိရင်ဓမ္မတိနဲ့နဲ့ပြည့်ရနေတတတတတအဗျာကတာဓမ္မနိရောဓိတန်တိလားဆိုအာမန္တာယတောပနအဗျာကတာဓမ္မနိရောဓိတန်တိလားဆိုရင်ရတ္တမကပစ္စမသိကဥပတ္တိအောင်ရနေပြီတော့တတဥဒ္ဒဓမ္မဥပ္ပစေတန်တိလားဆိုလို့ရှိရင်ဟော3နဲ့4တချမ်းပေါ့အဲ့ဒါတစ်ဖက်ရတင်းနဲ့နှစ်ကဣတိတန်ထုတ်ကောက်မယ်ပေါ့ဟုတ်ပြီအဲ့ဒီကောက်တာကိုကာယပူဇော်ကြည့်မယ်ရိုးရိုးဝါဒရိုးရိုးဆိုမှလည်းဥပါဒဏ်ဒီကရိုးရိုးပေါ့တင်ပါဗျာဥပါရနိရောဓအကုကုသိုလ်မူအပြာကတာမူအကုသိုလ်ကုသိုလ်မူအပြာကတာမူပါဗျာယတ္တာကုသလဓမ္မာဥပိစံတိတတ္တာအပြာကတာဓမ္မာနိရောဓစိတ်တ္တိဥပိစိတ်တ္တိဥပိစံတိဥပိစိတ်တ္တိအော်ယတ္တာကုသလဓမ္မာတူပြီးတော့ဘယ်ရောက်ကုသလဓမ္မာဥပိစိတ်တ္တိရိုးရိုးဝါဒလေယတ္တကုသလဓမ္မဥပ္ပစေတံတိတတ္တအကုသလဓမ္မအဖြာကတဓမ္မနိရုဇေတံတိတိအာမန္တာဥပ္ပစေတံတိနိရုဇေတံတိပေါ့မူကဥပ္ပစေတံတိမူလီကနိရုဇေတံတိပေါ့ဥပါဒဏ်ဒီလိုရိုးရိုးဆိုတော့ယတ္တာကုသလဓမ္မာနိရောဇံဥပ္ပစေဥပ္ပစေတံဥပ္ပစေတံတိ
ยะตากุตละธรรมอุปปิสัยตันติตัตตาอัพยากตะธรรมอุปปิสัยตันติตินิโรธสัยตันติตินิโรธสัยตันติตินิอคัมมกาตาพิงแกแคณีเอมอกุมอกุดิเมเออตันนิฐานยมัยสุราตันนิฐานကိုမှတ်ပြီးတော့ဆိုရမယ်လေตันนิฐานကဘုန်းကြီးတို့ကဥပါဒဏိရောဓရဲ့ယိုယိုပဲရှိသေးတယ်ဥပါဒဏိရောဓယိုယိုဆိုတော့မူကဥပ္ပစေတံတိမူလီကနိရောဓစေတံတိပေါ့အဲ့တော့ယတကုသလဓမ္မဥပ္ပစေတံတိကတင်းနေနေရနေပြီမူပေါ့ဥပါဒဏိရောဓဆိုတော့မူကဥပ္ပစေတံတိအနာကယိုယိုပဲဆိုတော့မူလီကအပြာကတာဓမ္မနိရောဓစေတံတိဆိုတော့တန်တရားကရပူတော့မလို့လူတော်မှမှာတော့အာမန္တအယတဝပန္နအဗျာကတဓမ္မနိရောဓေသန္တိဗျာကတကအပြိရောမမှာတဏိဋ္ဌံဖြစ်သွားပြီအဲ့တော့တဏိဋ္ဌံယမိတ်ဆိုတာတဏိဋ္ဌံရတဲ့ကတန်တရားနှုတ်ကြည့်တာတန်တရားကလိုက်ကြည့်တာပေါ့လေဘလို့ရတယ်လဲပေါ့ယတဝပန္နအဗျာကတဓမ္မနိရောဓေသန္တိဆိုတော့ပိစိမတိကဥပတ္တိအောင်ရတယ်တတကုသလဓမ္မဥပ္ပစေဥပ္ပစေသန္တိလားဆိုတော့အဲ့ဒီကုသလဓမ္မဥပ္ပစေသန္တိကညနေနေပဲလိုက်အဲ့တော့နံပါတ်3ဖြစ်တဲ့ရတမေကခဏတရရဲ့ဖဖပစ္စည်းမရဲ့ဥပကေပေါ့ဒါကိုအကမကတမိကိနာအရာဒါနာလို့ပဲထုတ်မယ်ပေါ့နှစ်ဖက်ရတော့တင်းတင်းနဲ့ပေါင်းပြီးတော့ဣရိတံလို့ပဲထုတ်မယ်အဲ့တော့ယမိတ်ဆိုတာတန်ဋိဌာန်ရတဲ့ကတန်တရားနှုတ်ကြည့်မှာပေါ့ကိုကဘေဝါဒကိုဆိုနေတာလေပေါ့ခုဆိုတော့ဥပါဒနိရောဓအနာဂတယိုယိုဆိုတော့ဥပ္ပစ္စံဥပ္ပစေတံဒီနဲ့နိရောဓစေတံဒီပေါ့တကယ်လို့ပါဏာဆိုလို့ရှိရင်တော့ဥပ္ပစ္စံဒီနဲ့นิโรธสิทธันติပေါ့တကယ်လို့ဒီနာဆိုလို့ရှိရင်တော့အဲ့ဒါဥပ္ပစေထာနဲ့นิโรธสิทธันติဒီလိုလာမှာပေါ့အဲခုတော့ဘုန်းကြီးတို့အနာဂတယိုယိုဥပါဒဏိရောဆိုဥပ္ပစေထာတိနဲ့นิโรธสิทธันติအနာဂတယိုယိုကုသိုလ်မူဗျာကတမူလီပေါ့ဟောပြီးအဲ့ဒါလေးကိုပူဇော်ကြည့်မယ်ပေါ့ยะตากุตละธรรมอุปปิสัยตันติตัตตาอภยากตะธรรมนิโรธสัยตันติติอามันดายะตวะปานาอภยากตะธรรมนิโรธสัยตันติตัตตากุตละธรรมอุปปิสัยตันติติเอกมกะตมิงคีเนอรหันตานันเตตะอภยากตะธรรมนิโรธสัยตันตินอสาเตตังกุตละธรรมอุปปิสัยตันติဣတရေတံတေတံအဗျာကတာသဓမ္မနိရောဇိတံတိကုသလာသဓမ္မဥပ္ပိစိတံတိပတိရောမပု္ပ္ပာ၌တဏိဌံပုံဤအရာကအရဟတံဟောပရိတရေမသာ၍ဧပစ္စည်းမစေအရဟတမေဤရှိအရဟတမေဤရှိအရဟတမေဤခဏတရားတမင်ကြီးဟုဆိုဟုတ်ပြီအရဟတမေဤခဏတရားသမိကုဆိုအပ်သောအရဟတမေကရံပုဂ္ဂိုလ်အရဟတမေကနန္ဒရာဖူမသာ၍ပစ္စည်းမစေဥပတ္တိုင်အောင်ဖြစ်လိုက်သောစိတ်တို့ဤခဏတရားသမိကုဆိုအပ်သောအနာဂမိဖလရံပုဂ္ဂိုလ်အရဟတမေဤအရဟတဖလရံပုဂ္ဂိုလ်အရဟတမေရှေဟောရံယာဤယာဤအရဟတဖလရံပုဂ္ဂိုလ်ယာဤသံဃာနာမစာအစမဲ့ထင်းတန်တရားမစား၍အဆုံးစွန်သောအကုသိုလ်သောအစမထင်းတန်တရားမစား၍ပစ္စည်းမစေဤဥပတ္တိုင်အောင်ဖြစ်လိုက်သောစိတ်တို့မဟုတ်သေးဘူးအဲစိတ်ကလေးကိုပြန်ပြီးတော့စုစည်းအောင်စိတ်ကလေးကိုပြန်ပြီးတော့စုစည်းအောင်ဇာတ်လက်ကြည့်ထားပေါ့ဇာတ်လက်ကြည့်တာကတော့ကုသိုလ်ဖြစ်တဲ့တန်ကနံပါတ်1နဲ့နံပါတ်2ရတာလေအဗျာကတချုပ်လက်တန်ကကျောလဒံကပိစိမစိကဥပဒံဆိုတော့အနုရောမမှာအာမန္တာအနုရောမအာမန္တာပဲဖြစ်ဖြစ်ပိစိရောမကပိရိတံရပဲဖြစ်ဖြစ်ကုသိုလ်ဟိုဘာပေါ့အရာချင်းတဲ့ကုသိုလ်ဖြစ်တဲ့တိုင်းပဲတွေ့နေနေရတယ်ပေါ့လေအဲ့တော့ကုရမဲ့ဆိုတာတော့ဒီလိုဝုထိနဲ့တဏိကံတန်တရားနဲ့ဒီလိုကိုနားလည်နေမှာပေါ့လေအဲ့တော့ယတဝပန္နာဗျာကတဓမ္မနိရောဓစေတန်တိဆိုတော့ဗျာကတချုပ်လက်တန်ဆိုတော့ဒီနံပါတ်၄ပိစိမစိကဥပဒေအောင်ရတယ်အတန်လေးထံပေါ့တတကုသလဓမ္မဥပ္ပစေတံတိလာဆိုတော့အဲ့ထက်ကတင်းနဲ့နဲ့ပဲလိုက်နေတဲ့သုံးကုံလုံးနဲ့နံပါတ်၄ပစ္စည်းမစိတ်ကဥပတ္တိအောင်လိုက်နေဒါကိုအကမ္မကသမီလီနာအရာဒါနာလို့ပဲထုတ်တယ်တပည့်ရတော့ဣတိတံခုနကတုန်းကမြေလုံးမအမတရားနဲ့ခုနကတပည့်ရဣတိတံလေးကဒီလိုပဲ
อะไรบริลมาบูชาเนี่ยท่านจะบูยากาเรดัมเบอีนาลีอาเดมิฮุสวาดาเรดัมเบกันบูเรดัมเบกันนันทราภูมาชัยพิชมาชัยอุบะเดียงคิดได้ก็สุดที่นาลีอาเดมิฮุสวาดาเรดัมเบกันบูกูยาอีบอที่คุยทุกคนพยายามก้าวดังไปที่นั่นที่กองไปที่นั่นก็บังกองไปบังกองแต่ท่านจะเรียนสามปีนั้นเราไม่ทราบว่าขวานเนี่ยเรดัมเบกันวัดนั่นเดียงหรือว่ากองวันนั้นดิจ้าก็เข้ามาดูด้วยจ้าดิจ้าเล่นมาทุกดิจ้าเล่นมาเก้าอู่บ่ดิจ้ามาทุกหรือดิจ้ามาเก้าอย่างอู่แต่ยังสามปีนั้นเราไม่ทราบว่าเรื่องไม่ใช่วันนั้นเดียวหรือว่าส่วนวันนั้นเดียวพี่ตาเราเสด็จขึ้นเรือตุนิวส่วนดอกพี่ตาเราบุรุษยังไม่กระทำตัวยังไม่ทำปกติตัวยังไม่ก็มีอะไรทำตัวไม่พี่ตาเราบุรุษยังปกติยาอีเลยเอ็ดันดูเลยสู้สู้จีบมันกันยังสู้จีบมันเกี่ยมาพี่อาเชื่อมยาหุบปาลีบาติยังปุจจาวบาบังเพียฮอบีเชตตาคุตลาเดมาอุเบจิตันดีเตตาอภิยกตาเดมานิโรจิตันดีดีอาเมนดาเยตาวาปานาอภิยกตาเดมานิโรจิตันดีเตตาคุตลาเดมาอุเบจิตันดีดีเอกามกาตเมกีเนอรหันตานะเตตอภิยกตาเถมานิโรจิตตันติโนสาเตตังคุตละเถมาอุปิจิตตันติอิเตริตันติตังอภิยกตาสาเถมานิโรจิตตันติคุตละสาเถมาอุปิจิตตันติปฏิโลมาปุษานายตันนิฐานโพหิอะยากาอรหัตเมอิขณะติยะตะเมกิหุโซอัตโตอรหัตตะเมกะรันปุคคุอรหัตตะเมกะอนันตระภูมาสาหิปิสิมาเสอีอุบัตตังอังภิไรโตสิทธุอีขณะติยะตะเมกิหุโซอัตโตอรหัตตะผละรันปุคคุပြီးတော့နှစ်ဖက်ရအစမဲ့တင်တန်တရားမစာ၍อรหัตตะเมอีရှေဝရံတံအังภิไรโตสิทธุอีဤခဏတရားတမင်ကြီးဥဆိုအပ်တော်ကျွတ်ထိုက်တော်ပုတုဇဉ်အောက်မကရံပုဂ္ဂိုလ်3ယောက်အောက်ဖလရံပုဂ္ဂိုလ်3ယောက်မဲကိုမရလက်တန်းတော်မကျွတ်ထိုက်တော်ပုတုဇဉ်ပုဂ္ဂိုလ်4ယောက်ဤတန်တရားကနောက်သားယောက်ဤအနုလောမ၎င်းနောက်သားယောက်ဤပြီးပါပြီခေယဟုတ်ပြီအဲ့တော့ပိစိဏိကျန်တာကတော့ပိစိမစိတ်တတ်တာပဲခက်ခက်တွေပဲကျန်နေပေါ့အပြာကတချွတ်လွတ်တာမရတာဆိုရင်ပုဂ္ဂလပဲဖြစ်ဖြစ်ပုဂ္ဂလောကတာပဲဖြစ်ဖြစ်ပြစ္စည်းမသိခဲ့ပြင်မဲ့ကြံတယ်လို့လို့မှတ်ရမှာပေါ့လေဟောပြီဘုန်းကြီးတို့အဲ့ဒီကဟူစာကိုအကုသိုလ်မူပြကတမူလီပေါ့အကုသိုလ်ကဘူဆိုတော့ဥပ္ပစေတန်ဒီဘက်ကပေါ့နံပါတ်1ဒီတိုင်းပဲရတယ်အဲ့ဒါကတော့အပြကတကတော့ဒီလိုစေတန်ဒီဆိုတော့အာမန္တာပေါ့ယတ္တဝါပဏအပြကတဓမ္မဒီလိုစေတန်ဒီဆိုလို့ရှိရင်အဘိဓိပြာကတကုဏလိုပဲရတယ်ပိစိမစိတ်ကဥပတ္တယံပြာကတချုပ်လက်တန်ရတယ်တတအကုသလဓမ္မဥပိစိတ်တန်တီလာဆိုတော့အဲ့တော့နှစ်တုံးလေးတချမ်းပေါ့အဲ့ဒါကိုဧကမကသမဂိနာဒါဒါနာယတစိတ္တအနန္တရာဧကမကပရိလိဘိတန်တီဒေတန်လို့တစ်ဖက်ရထုတ်ပြီးတော့မှနှစ်ဖက်ရကိုနံပါတ်1ကိုတော့ဒီတိုင်းပဲဥပါဒတိုင်းပဲဣရိတန်ဒေတန်ထုတ်ပြီးတော့ကောင်းမယ်ပေါ့ဟောပြီးအဓိကအကုသုံမူအပြာကတမူဒီကိုဒေါက်တာနင်းလေးကနေပြုစောကြည့်အောင်ပေါ့မဟုတ်မရှိဘူးဗျာသူသားလေးခြေတော့ကျိုးသူအချောင်းမှာခြေတော့ချော်လဲသွားလို့ဆိုပြီးတော့သေယုံသွားပါတယ်ခင်ဗျာဩဟုတ်ပြီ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 ဟဲ့ဟာဒီလိုသတိလိုရပူသွားမှာဟာဘယ်ဒီကကြီးပူစားလိုက်ပေါ့ဟုတ်ပြီခင်ဗျာဗျာယတအာကုတလာဓမ္မဥပိသိတံဒီသတာအပြာကတာဓမ္မนิยุติตันติติอามันตยัตตวาปานาอภยากตาธรรมานิยุติตันติตัสสะอกุตละธรรมอุปิสิตันติติเอกัมมกะตมิกีนะอรหันตานะยัตตาสิตาตาอนันตราเอกัมมกะปิริกตันติติตังอภยากตาธรรมานิยุติตันติโนสติตังอกุตละธรรมอุปิสิตันติติตริตันติตังอภยากตาสะธรรมานิยุติตันติอกุตละสะธรรมอุปิสิตันติအရိတော်မပု္ပ္ပသာသနိတာပု္ပ္ပအရာကအရတမေခဏတရားသမိကိဥစွာသောအရတမေကတံပုဂ္ဂိုလ်အရတမေကနန္ဒရဖုမသာယိပိစီပါစေဥပတိုင်အောင်ဖြစ်တိုက်သောစိတ်တို့ခဏတရားသမိကိဥစွာသောအရတပလတံပုဂ္ဂိုလ်အရတမေရှိဝေါရံခဏတရားသမိကိဥစွာသောအနာဂါမိပလတံပုဂ္ဂိုလ်အကုသိုလ်မရှားဘဲပလိတံကိုရတတံသောသူဖြစ်အားအဆုံးတော်သောအကုသိုလ်သောဘေမသာ၍အရတမေရှိဝရံအနန္တရပြေသောအမှုလုံးတိုင်းအပိတိုက်သောသိတ္တုခဏတရားတမိကြည့်စုအားသောသ
ิตใจก่อที่ผู้ดูเสียอภิกตามผู้กูโตยาอภิกตามผู้กูโตยาตอดาบามพิธีบาอากุดูชาบูกาอะตรงตรงตออากุดูตออิสมาตาอยู่อาจารย์แม่อินทร์วรังนันทราพิจารณุดวงใจอภิใจต่อเตจุอีกขณะที่อาตมียิ้มสวัสดิ์ต่อทศปฏิปเลตามพวกกูเลมกตามพวกกูในยาวเลเปเลตามพวกกูในยาวตระการพิพีมาอากุดูชาบุปผาทรงดวงต่ออากุดูโอยเดมาตาวีอาจารย์แม่อินทร์วรังนันทราพิจารณุดวงใจอภิใจต่อเตจุอีกขณะที่อาตมียิ้มสวัสดิ์ต่อรามิปเลตามพวกกูนาคามิปเลตามพวกกูนาคามิปเลตามพวกกูอนาคามิปีมาอากุตุชามุปาทรงดวงต่ออากุตุโซอิเดมาตาวิอารัตเมอิชิวรังอนันตราภิโตนิรุตังอภิเตโตเตตุอิขณะติยาตมิวิสุอาโตอนาคามิปะละตาปุคุยาอิอุตริตังจาโรอากุตุมะชาเปมะนิตังโยยะตะตังโนทุจิอาตะมะเตตะธรรมะสาวิอะทรงดวงต่ออากุโตอิอุปาทัยอภิไตโตเตตุอิมะมะมะวุไกอุปาทัยอะไม่เอาดิอากุโตกะผิดละตันเบกะบะหิดาอากุโตกะผิดละตันเบกะโซระนัมเบตติตันเบยอากุโตอิอนันตะตันอะไม่เอามาครับมาตะบิโตละพอผิดผิดโตอุปาทโตหัวนี้ตุกะนิโยธามาหมดเลยครับว่าอุปาตุกะโอปิสิกตะติเบะสุว่าอากุโตมะชาเบเมลีดาโหยะละตันโตติชีอาอะตะมะตินตันตระมะสาริอะทุงโตอากุโตอิอนันตระตัยอภิไตโตเตตุอิขณะที่อาตมีอยู่สุอาตอจุฏฐายตอปุถุชนตถาบันสีมาอากุตุชามุกาอสมะเทนตันตระมาสาวิอะทรงตรงตออากุตุอิอนันตคตายอปิไตตอสิจุอิขณะที่อาตมีอยู่สุอาตอจุฏฐายตอปุถุชนตถาปัตติเมกตังปุคคุตถาปัตติเมกตังปุคคุตระกังพิพีมาอากุตุชามุกาอสมะเทนตันตระมาสาวิอะทรงตรงตออากุตุอิอนันตคตายอปิไตตอสิจุอิขณะที่อาตมีสุอาตอจุฏฐายตอปุถุชนอมกตังปุคคุณในยาอปละตังปุคคุณในยาอนาคามิปีมาอากุตุชามุกาสมะเทนตันตระมาสาวิอทรงตรงต่ออากุตุอิอนันตไตรังอภิไตโตเตตุอิขณะที่อาตมีสุอาตอจุฏฐายตอปุถุชนอมกตังปุคคุณทรงยาอปละตังปุคคุณทรงยาแม้กูมะยะละตันตอมะจุฏฐายตอปุถุชนปุคคุณเลยาอิตันตยากานัตตายาอิอนุโลมา၎င်းนัตตายาอิอธิโดธรรมะโหอนุโลมากะตออนุโลมากะตออากุตุโซอากุตุโซมาสาวิขึ้นมาบ่เตียนอุปมาอุปอุปมาอุปมาอากุตุโซมาสาวิโหมานี่กะฮะตะบี้ตัวมาแล้วอุปาลุตามาบาเปิ้ลตัวนิโยธะหมอนิโยไตกานติหมอดิเตียอุปเสสานิโซเตียยูโยเบ้ตัวมาโอเคอากุตุวะอุปเสสานิโซราซ้อนๆอากุตุมาสาวิเบ้ก่ออากุตุมาสาวิขึ้นมาขึ้นมาเปียขึ้นมาตะบี้ตัวมาอุปาเนี่ยซ้อนๆอากุตุมาสาวิฮอบดิกายิเอลอตีตัวอยู่ซะแล้วปี้ออกบ่เลยเอลอเลตีตัวกูไอ้ไอ้ลูกนี่ตีบ่รู้ดอกกูพ่อนี่ดอกกูก๊อกขึ้นเลยถ้าบ่บลาวที่อ๋ออปัญชาบ่รู้ยะแล้วบ่ฮล่ะอปัญชาบ่รู้ยะแล้วสิอะดิชายายนี่ดิชายายนี่ตะโกปอกดอกบ่เลยไอ้ลูกตะโกปอกเอารู้อ่ะมั้ยโหตันฐิฐานเนี่ยกูตันฐิฐานเนี่ยตันตยะยะดากูชาให้มั้ยบ่เลยเอ้ากูสาวจี้ดิเดะกูไล่ไปแล้วขึ้นมั้ยဆိုလို့ရှင်ไม่ทุ่งไหนกูมันละมาดล่ะတော့สาวจี้ดิกูพากมั้ยบ่เลยบาลีတော့ไปဖြည်ๆยะกောက်ไปဖြည်ๆမန္တလမလာတော့ဖားရမယ်သို့တော်လည်းပဲမှန်မှာတော့သဘောပေါက်မှာတော့ဇယားနဲ့မှာဘုန်းကြီးတို့သဘောပေါက်မှာလေဟုတ်လားဇယားနဲ့မဟုတ်ဆိုရင်ဒီခိုင်းသူသဘောပေါက်နေမှာမလားပေါက်နိုင်ပါဘူးခင်ဗျာမပေါက်နိုင်ဘူးခုတော့ဒီခိုင်းတွေတော့ကိုသဘောပေါက်သွားရပြီပေါ့ဟောပြီဘုန်းကြီးတို့ဒါကတော့ကုသိုလ်မှုဟောဘုန်းကြီးတို့ဒီဥပါဒဏ်ဏိရောဓရဲ့အနာဂတယူယိုးပေါ့ဥပါဒဏ်ဏိရောဓရဲ့ပန္နာကတော့ဘုန်းကြီးတို့အာပုံသေးနည်းစနစ်ကိုတခုပြောမယ်ဆိုရင်ဥပါဒဏ်ဏိရောဓရဲ့ပဋိလောမကတော့ဥပါဒါတိုင်းလိုနေရာတိုင်းမှတ်ခဲ့အဲပစ္စနိအကြံအနေနဲ့ကျင်တော့အဲတကယ်လို့ဗျာကဒမူလီဆိုဗျာကဒရဲ့အကြံတိုင်းပစ္စမစိတ္တပြင်ခဲ့ခဏိပဲကြံနေပေါ့အဲတော့လူလေးနားလေးရမှာပေါ့လေအဲလူလေးနားလေးရမယ်အဲ့တော့ဒီပိစ္ဆုပန္နနာကဒဥပါဒဏ်ဏိရောဓရဲ့ပိစ္ဆုပန္နနာကဒပဋိလောမကတော့ဥပါဒါတိုင်းပဲလို့မှတ်တကယ်ပြောကြည့်တတ်မှာปิสุปานะปิสุปาราณิโยธาปิสุปานะวาระกะโหอนุโลมะกะឧបาระတိုင်းပါဗျာปิสุปานะนากะปิสุปะปิสุปานะนากะนิโยธาឧបาระนิโยธาอะมีไอ้อธิกะဥษาឧបาระတိုင်းឧបาระတိုင်းឧបาระอนุโลมะတိုင်းឧបาระนิโรธาปิสุปานะนิโรธาဟုတ်တာឧបาระတိုင်းပဲလို့ပฏิโลมะမှတ်မှာနေဖက်ရပေါ့တစ်ဖက်အောင်တစ်ဖက်အောင်
เอพิสเนจาတော့ဗျာကဒအရာရေလို့ဗျာကဒတိုင်းမယ်လို့နိရောဓရေဗျာကဒတိုင်းမယ်လို့သူတို့မှတ်ပေါ့ဟောလာအဲ့ဒါဆိုလို့ရှိရင်တခါကြီးအမတန်လွယ်ကူသွားပြီရသွားပြီပေါ့လင်းမနောက်ဥပါဒနိရောဓရေတီနာကတော့နိရောဓတိုင်းမယ်လို့မှတ်အဲ့ဒါခွန်ကြီးတို့တကယ်လို့မမတ်မိတို့ဆိုရေးထားတကယ်လို့မမတ်မိတို့ဆိုရေးထားမှာအဲ့တော့ပြန်ပြောမယ်ပေါ့လေဩဘာရဏိရောဓရဲ့ပိစုပန္နာနာကတကပန္နာကပန္နာကဘုန်းကြီးတို့အနုလုံကတော့ဘုန်းကြီးတို့ဩဘာဒအတိုင်းပဲပြောပါတော့တယ်အဲ့ဒါကိုအထူးသဖြင့်ပရိလောမကတော့ဩဘာဒအတိုင်းပဲပိစနေအကြံကတော့ဗျာကတမူလီကတော့အဲ့ဒါကိုဗျာကတချုပ်တန်မရတဲ့ပိစမစရဲ့ပြင်မရမယ်ဒါပုံတွေပဲဘယ်လိုပဲသွားတာအဲ့ဒါဘုန်းကြီးတို့ဩဘာရဏိရောဓရဲ့ဒီနာကတော့ဏိရောဓအတိုင်းပဲရခိုင်နှုန်းပြည့်အဲ့ဘာဘာဒီဒီနာပုဂ္ဂလပဲဖြစ်ဖြစ်ပုဂ္ဂလောကာလပဲဖြစ်ဖြစ်အဲ့ဒါနိရောဓအတိုင်းပဲလို့ရခိုင်နှုန်းပြည့်မှာအဲ့ဒါနှုန်းပြည့်အဲ့တိုင်းမှမယ်ပေါ့နိရောဓအတိုင်းပဲလို့ရခိုင်နှုန်းပြည့်အဲ့လိုတွေမှတ်တယ်မှတ်ရမယ်ပေါ့ဟုတ်လားရခိုင်နှုန်းပြည့်မှတ်မယ်ဟုတ်လားရခိုင်နှုန်းပြည့်မှတ်မယ်အဲ့လိုတွေမှတ်မယ်အဲ့ဒါဘုန်းဘုလို့ဒီစရားရတယ်အဲ့ဒီဥပဒဏ်နိရောဓလည်းကိုးဝါးတာပြီးသွားပြီပေါ့ကိုရပြရဆိုဒီဒီဝီထီလေးချက်ဟာတယ်ခွင်းတို့အနာဂတပုဂ္ဂလောကာတကိုရောက်တဲ့ခါကျလို့ရှိရင်ဒါလည်းအစ်စ်ဖြစ်လာလိမ့်မယ်အဲဒီဥစ္စာကိုဒီဇာတ်ကိုအာယုံမျက်စိထဲမှာဥက္ကနမိတ်ရှင်စီခဲ့ရမယ်ဘာနမိတ်ရှင်စီခဲ့ရမယ်ဥက္ကနမိတ်ရှင်စီခဲ့ရတာဘီဥက္ကနမိတ်ရှင်အောင်အဲခွင်းတို့ကိုလေ့လာကြရမယ်ပေါ့ဥက္ကနမိတ်ရှင်အောင်လေ့လာကြရမယ်အဲဒါမရဘဲနဲ့တော့ဘုံမတော့မရနိုင်ဘူးဒီကပုဂ္ဂိုလ်ရှော့တင်းနေကြည့်မယ်ပေါ့ဒီမဲ့ကပုဂ္ဂိုလ်ကနံပါတ်1ဆိုလို့ရှိရင်နေတာနေပြီးတော့များလာတာအဲနံပါတ်နဲ့အပိုင်းကဏ္ဍဆိုလို့ရှိရင်များရနေပြီးတော့နေလာတာအဲဒီလိုလေးပုဂ္ဂိုလ်ရှော့တင်နေလဲကိုကြည့်လိုက်ကိုဒါလေးနားလည်သဘောပေါက်ဖို့လို့အရေးကြီးတယ်ပေါ့နော်အဲဒါဟောတော့အရေးကြီးတယ်ဟောပြီခွန်ကြီးတို့အဲမနေ့ပြန်ကြောင်းကကြောင်းပါပဲခွန်ကြီးတို့ဒီဥစ္စာတွေကဒီဇာတ်ကိုကြည်ကြည်ချင်းချင်းကြည့်ပြီးကြကြတော့နေ့ပြန်ကြလို့ရှိရင်တော့ခွန်ကြီးတို့သမဏ60နဲ့4ကအဘိဓိယအနာဂတပုဂ္ဂလောကတတရားကြီးကိုတွားရမယ်ဒီအဲဝီထီလေးချက်ကိုလည်းပဲခေါင်းနဲ့ဆွဲထင်ကြံရိုက်ခဲ့ကြပါပေါ့ဟုတ်လားဒါကြောင့်မလို့ခွန်ကြီးတို့ဆွဲထင်ကြံရိုက်ခဲ့ကြပါဘူးအဲ့လိုမှအဲ့လိုဆိုလို့ရှိရင်ခွန်ကြီးတို့ကအနာဂတပုဂ္ဂလောကတလည်းပဲဆံရ9ဝါဒလည်းပဲဒီအနာဂတပုဂ္ဂလဝီထီလေးချက်ကိုနားလည်ခဲ့မယ်ဆိုရင်ဘုရားတော်လည်းပဲရရှိသွားလိမ့်မယ်ပေါ့ရရှိသွားပြီလို့အဲခွန်ကြီးတို့မှတ်သားကြရမယ်ပေါ့နော်အဘိဘုန်းကြီးတို့ခဏစာတင်ခြင်းကိစ္စတော့အများလောက်နေပဲခင်ဗျားတို့ညီကုန်းကပအဆုံးသတ်ရအောင်အားလုံးသောခင်ဗျားတို့ရဲ့တပည့်တွေဒါရမတွေအနာရောဂါအနောက်ရခြင်းကြီးစွာဖြင့်ကျမ်းမာသောဘဝချမ်းသာသောဘဝအဲဒါပျော်ရွှင်ရသောဘဝကုသရသောဘဝတွေပိုင်ဆိုင်နိုင်ကြပါစေပေါ့ဟုတ်လားဝိရစုနဲ့ပြေပါစေခင်ဗျာยะถาทุกขาทุกขา